ผมทำงานทุกวันไม่เว้น ด้วยตัวผมเป็นนักสืบสวน คดี ຊ່ວງເວລາຕໍ່ຈາກນີ້ໄປ ເຂັ້ມຂຸ້ນທຸກຂ່າວສານກັບລາຍການ ເອີ້ນໃຫ້ລຸກ ປຸກໃຫ້ຕື່ນ ໝັ້ນໃຈກັບລູກເຂີຍຫຼ້າ ຫາຂ່າວມາຝອຍສູ່ຟັງ ສູ່ຟັງ ສູ່ຟັງ ຂອງເຮົາມາເລັວກັນເຖີດແມ່ເອວກົມກົມ ຂ່າວໃໝ່ໆສົດໃສທຸກຕອນ ໂປດຮັບຟັງບັງອອນ ຂ່າວຮ້ອນໆຂອງຜົມ ເກີດເປັນຜູ້ຍິງນີ້ແສນລຳບາກໃຈຈິງໆນະເທີ ອ້າວ ທຳໄມລະເທີ? ກໍຢ່າງທີ່ฉัນເປັນຢູ່ດຽວນີ້ແຫຼະ ປວດທ້ອງນ້ອຍ ປວດບັ້ນເອວ ທໍລະມານຈິງໆ ຊື້ກາໂນ່ໜ່ອຍຄ່ະ ຊື້ກາໂນ່ນະຄັບ ຊື້ກາໂນ່ນະຄ່ະ ຈະຕ້ອງຣີບໄປຊື້ມາແລ້ວລະ ກາໂນ່ ຈຳຊື່ ກາໂນ່ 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 ຄົນລຸ້ນໃໝ່ໃຊ້ກາໂນ່ ຢານ້ຳວ່ານຊັກມົດລູກກາໂນ່ ຈັດຈຳໜ່າຍໂດຍ ບໍລິສັດເວດຊະພັນ ຢາກາໂນ່ ປ໋ອກຊອບຕີ້ ເຄື່ອງໝາຍການຄ້າຕາມືຮັບຫຼຽນທອງ ຍົກສຸດທ້າຍ ຢາປ໋ອກກ່ອງສີຂຽວ ຕາມືຮັບຫຼຽນທອງ ໃຊ້ບັນເທົາອາການປວດເມື່ອຍຕາມກ້າມເນື້ອ ເຄັດ ຂັດ ຍອກ ຢາປ໋ອກ ນ້ຳມັນຢາປ໋ອກກ່ອງສີຂຽວ ຕາມືຮັບຫຼຽນທອງ ບັນເທົາອາການປວດເມື່ອຍ ເຄັດ ຂັດ ຍອກ ມີຈຳໜ່າຍຕາມຮ້ານຂາຍຢາທົ່ວໄປ ໂລກລິດສີດຸງທວານໜັກເປັນແລ້ວທໍລະມານ ເລີ່ມຕົ້ນຈາກມີອາການຄັນບໍລິເວນຂອບຮູທວານ ແລະ ມີອາການປວດຖ່ວງທວານໜັກ ຖ້າປ່ອຍໄວ້ນານ ອາດມີແຜເປັນຮູບກລີບມະເຟືອງ ແລະ ເປັນໜໍ່ຄ້າຍເດືອຍໄກ່ ມີເລືອດໄຫຼຊຶມ ຖ້າເປັນມາກ ຈະຖ່າຍອອກມາເປັນເລືອດ ສາມກົກມາແລ້ວ ຢາເມັດບັນເທົາລິດສີດຸງທວານໜັກຕາສາມກົກ ຢາເມັດບັນເທົາລິດສີດຸງທວານໜັກ ສາມກົກດຣາຟ 500 ຊະນິດແຄບຊູນ ຈັດຈຳໜ່າຍໂດຍ ບໍລິສັດເວດຊະພັນ ຢາກາໂນ່ ປ໋ອກຊອບຕີ້ ຈຳກັດ ເຄື່ອງໝາຍການຄ້າຕາມືຮັບຫຼຽນທອງ ກ່ອງລະ 350 ບາດ ມີຈຳໜ່າຍຕາມຮ້ານຂາຍຢາຊັ້ນນຳທົ່ວໄປ ລູກແອວ ລູກໄຫ້ ເປັນໄຂ້ໄປຫາໝໍ ໂອ້ຍ ຊ່ວຍດ້ວຍ ຊ່ວຍດ້ວຍ ຊ່ວຍໜ່ອຍຄຸນໝໍ ໄປຄລີນິກນາຍແພດຈາມິກອນ ຫຼືວ່າໝໍດອດໃຈດີ ຕັ້ງຢູ່ຕົງຂ້າມຕະຫຼາດສົດສີຊຽງໃໝ່ ໄປມາຫາງ່າຍ ຕວດຮັກສາໂລກທົ່ວໄປ ເດັກ ຜູ້ໃຫຍ່ ຜູ້ສູງອາຍຸ ຄວາມດັນ ເບົາຫວານ ຕວດນ້ຳຕານໃນເລືອດ ໂລກທາງເດີນອາຫານ ທາງເດີນຫາຍໃຈ ປວດກ້າມເນື້ອ ຂໍ້ກະດູກເສື່ອມ ມີວິຕາມິນ ບຳລຸງຜິວ ບຳລຸງຮ່າງກາຍ ບໍລິການສົ່ງຕວດເອັກຊະເຣຄອມພິວເຕີ ຕວດຄື້ນແມ່ເຫຼັກໄຟຟ້າ ໄປຄລີນິກນາຍແພດຈາມິກອນ ຢູ່ຕົງຂ້າມໜ້າຕະຫຼາດສີຊຽງໃໝ່ ຕວດດີ ມີມາດຕະຖານ ບໍລິການເໝືອນຍາດພີ່ນ້ອງ ເປີດບໍລິການຊຸມື້ ຕ້ອງໄປຫາໝໍດອດໃຈດີ ສອບຖາມໄດ້ 084-887-7586 094-357-5599 ແລ່ນກັນນັກ ມັນຄືອະໄລອະ? ແລ່ນກັນນັກກໍรักกันแน่นไงครับพี่ตั๊ก ໂອ້ໂຫ รักกันแน่น แน่น แน่น เหมือน เหมือนอะไรครับพี่? เหมือนเหงือกกับฟันรักกันแน่น ดี ดี ใช่ ก็ยาสีฟันสมุนไพรตราหมอจุฬา วันนี้ยิ่งมั่นใจ ปรับโฉมใหม่แต่รสชาติแน่นเหมือนเดิม ด้วยสมุนไพรห้าชนิด ให้รักกันแน่น ดี แบบนี้ แล่นกันนัก รักกันแน่น ยาสีฟันสมุนไพรตราหมอจุฬาโฉมໃໝ່ ຢ້ຽມຢາມຖາມຂ່າວ ເວົ້າວຽກເວົ້າງານ ຂໍຕ້ອນຮັບດ້ວຍກາແຟຮ້ອນໆ ຫອມໆ ຄົນລະຈອກ ຄົນລະຈອກ ດ້ວຍຄວາມຮັກຄວາມແພງກັບກາເຟເພື່ອສຸຂະພາບ ດຣ ເຈ ຄອຟຟີ ດຣ ເຈ ຄອຟຟີ ມີຖັງເຊົາຂອງແທ້ຈາກທິເບດ ເຫັດລິນຈື ສົ້ມສະກັດ ພູຂາວ ແປະກ້ວຍ ຜົງເກົາກີ້ ມີປະໂຫຍດເພື່ອສຸຂະພາບ ເທິງຍິງ ແລະ ຊາຍ. ມື້ນີ້ສຸຂະພາບເປັນເລື່ອງສຳຄັນ. ຄົນດື່ມກາເຟ ຄໍກາເຟ ຕ້ອງດື່ມ ດຣ ເຈ ຄອຟຟີ ດຣ ເຈ ຄອຟຟີ ມີແຕ່ຄົນຢາກດື່ມ ດື່ມເຊົ້າ ດື່ມແລງ ເພື່ອສຸຂະພາບດ້ວຍ ດຣ ເຈ ຄອຟຟີ ດຣ ເຈ ຄອຟຟີ ຄົນລະຈອກ ຄົນລະຈອກ ມີຈຳໜ່າຍທີ່ FM 96.5 ເມກາເຮີດ 081-601-6232 ເດີເຈົ້າ. ວິທະຍາໄລເທັກໂນໂລຢີວິຊາຊີບທ່າບໍ່ ວິທະຍາ ຍາໄລເທັກໂນໂລຢີວິຊາຊີບທ່າບໍ່ ອຳເພີທ່າບໍ່ ຈັງຫວັດໜອງຄາຍ ເປີດສອນຫຼັກສູດໃນລະດັບ ປວຊ ປວສ ຈຳນວນ 13 ສາຂາວິຊາ ເລືອກໄດ້ຕາມຄວາມຖະໜັດ ຄອມພິວເຕີທຸລະກິດ, ການບັນຊີ, ການຕະຫຼາດ, ການທ່ອງທ່ຽວ, ການໂຮງແຮມ, ໂລຈິສຕິກ, ອາຫານ ແລະ ໂພຊະນາການ, ທຸລະກິດສະຖານພະຍາບານ, ສະຖາປັດຕະຍະກຳ, ຊ່າງຍົນ, ຊ່າງໄຟຟ້າ, ຊ່າງເອເລັກໂທຣນິກ ແລະ ສາຂາຂາຍປີກຂາຍສົ່ງ. ຮຽນຈົບມີງານທຳ, ມີຫໍພັກຊາຍຍິງ, ບໍລິການລົດຮັບສົ່ງ, ມີທຶນກູ້ຢືມເພື່ອການສຶກສາ, ຄົນດີ ແລະ ຄົນເກັ່ງມີທຶນໃຫ້, ຝຶກທັກສະອາຊີບທຸກສາຂາ, ມີລາຍໄດ້ລະຫວ່າງຮຽນ, ສື່ການສອນ, ບຸກຄະລາກອນພ້ອມ, ຮັບຜູ້ຈົບ ມ.3 ມ.6 ຫຼື ທຽບເທົ່າ ແລະ ຈົບ ມ.7 ຈາກວຽງຈັນ. ຖ້າຄິດຈະຮຽນສາຍອາຊີບ ຕ້ອງຮຽນທີ່ວິທະຍາໄລເທັກໂນໂລຢີວິຊາຊີບທ່າບໍ່. ສົນໃຈຕິດຕໍ່ສອບຖາມໄດ້ທີ່ 042-432-240 ຫຼື ດຣ. ຄຳນຶງ ດຣ. ລັດຊະນີ ເລື່ອນແກ້ວ 082-105-6994 091-863-0359 ສະໝັກຮຽນໄດ້ທຸກວັນນະຄະ. ຮຽນດີ ມີທັກສະ ພະລະເກັ່ງ ເຄັ່ງວັດທະນະທຳ. ອອນຊອນບ້ານຄາເຟ ອອນຊອນບ້ານຄາເຟ ບັນຍາກາດສະໄຕເກົາຫຼີ ມີຊຸດຮັນບົກໃສ່ຖ່າຍເຊລຟີ ທີ່ສວນສວຍໆ ຫຼາກຫຼາຍມຸມມອງ ແສນຈະປະທັບໃຈ ໄດ້ທຳມະຊາດ ໄປທີ່ອອນຊອນບ້ານຄາເຟ ອອນຊອນບ້ານຄາເຟ ບ້ານໂຄກໜອງແບງ ໃກ້ບ້ານຜູ້ໃຫຍ່ວິໄຊ ບໍລິການອາຫານຄົບວົງຈອນ ເຄື່ອງດື່ມ ຊາ ກາແຟ ສະມູດຕີ້ ເບເກີຣີ ມີສວນນ້ຳໄວ້ບໍລິການເດັກໆອີກດ້ວຍ ທີ່ຈອດລົດສະດວກສະບາຍ ອອນຊອນບ້ານຄາເຟ ອອນຊອນບ້ານຄາເຟ ຮັບຈັດງານລ້ຽງ ງານສັງສັນທຸກຮູບແບບ ເປີດບໍລິການທຸກວັນ ຕາມເຮົາໄປ ເລີ່ມຕົ້ນທີ່ສາມແຍກໄຟແດງໄປລະສະນີສີຊຽງໃໝ່ ມີປ້າຍບອກທາງຕະຫຼອດເສັ້ນທາງ ຈົນເຖິງອອນຊອນບ້ານຄາເຟ ອອນຊອນບ້ານຄາເຟ ປັກໝຸດໄດ້ ຫຼື ໂທລະສັບ 082-457-1145 082-457-1145 ເຈລັກກີ້ຄົນສວຍ ພ້ອມຍາຍພັນອີສານບ້ານທຸ່ງ ຍິນດີຕ້ອນຮັບທຸກທ່ານ ຕັ້ງແຕ່ເຊົ້າເຖິງ 4 ທຸ່ມທຸກວັນ. ຢ່າລືມ ໄປສວຍໄປແຊບນຳກັນເດີ້ຈ້າ. ລາເຕ້ ລາເຕ້ ໂອຊີ ໂອຊີ ຄາເຟອີນ. ນັ່ງຈໍຄໍ ຄຶດຮອດແທ້ນໍ ຄຶດຮອດຜູ້ສາວ ເຢັນລົມໜາວ ກິນເຂົ້າແລງແລ້ວຍັງບໍ່ນອນ 2 ທຸ່ມເຄິ່ງ ເອົາຮູບຜູ້ສາວເບິ່ງ ແລ້ວອອນຊອນ 3 ທຸ່ມທ່ອນ ເປີດໃຕ້ໝອນເອົາຈົດໝາຍມາອ່ານ ນັ່ງໂກໂຊ ຄຶດຮອດພະໂລ ເຝົ້າແຕ່ລຳພຶງ ຮອດຕີ 1 ເຝົ້າຄິດເຖິງຄຳເຄີຍເວົ້າກັນ ຕີ 2 ຄລ້ອຍ ຂຽນຈົດໝາຍນ້ອຍໄປເຖິງນ້ອງຄານ ຕີ 3 ຜ່ານ ອ່ານທົບທວນແລ້ວຂຽນໃໝ່ອີກທີ ຄິດຮອດອີ່ຫຼີ ເພາະອ້າຍນີ້ບໍ່ເຄີຍຮັກໃຜ ຄຶດຮອດຫຼາຍ ເພາະຂວັນໃຈເຈົ້າຄືຊີວິດ ຄຶດຮອດຊິເປັນຊິຕາຍ ເພາະຫ່າງໄກກັນນານເປັນປີ ຄິດຮອດທຸກວິນາທີ ລົມໜາວວີວີ ອ້າຍແຮ່ງຄິດຮອດແຮງ ນັ່ງຊົງລົງ ຫຼັບບໍ່ລົງ ກະວົນກະວາຍ ຕີ 5 ເລີຍໄປ ຍ້ອນຄິດຫຼາຍສາຍຕາຍັງແຂງ ໜາວເຢັນຈ້ອຍ ລົມວອຍໆ ຄິດຮອດແຮງໆ 6 ໂມງເຊົ້າ ຕາເວັນແດງໆ ຄຶດຮອດຄຳແພງ ຈົນສອດແຈ້ງຈ້າງປ່າ. ຢ່ານອນຕື່ນສາຍ ຢ່າອາຍທຳກິນ ຢ່າໝິ່ນເງິນໜ້ອຍ ຢ່າຄອຍວາດສະໜາ ສຸກສະບາຍໝັ້ນສະເໝືອໝັ້ນຄືເກົ່າຄັບ ຜູ້ຂ້າລູກເຂີຍຫຼ້າໜ້າມົນຄົນທຳຂ່າວ ກັບມາເວົ້ານຳຜູ້ເຈົ້າດັ່ງເດີມ ໄດ້ເວລາສ່ຳນີ້ລະ ແມ່ຕູ້ຕຽມພ້ອມລຽບຮ້ອຍຄັບ. ທາຢາໝ່ອງ ສະເລດພັງພອນ ສວມໜ້າກາກອະນາໄມ ໃສ່ແມສ ລ້າງມືດ້ວຍເຈວລ້າງມືຄັບ ໃສ່ເສື້ອກັນໜາວ ໂຕບາງໆ ຈັກໜ້ອຍ ຕຽມນ້ຳຂວດນ້ອຍພ້ອມອີກຕ່າງຫາກ ປ້ອງກັນ PM2.5 ໄພໄຂ້ເຈັບຕ່າງໆ ເດີນທາງໄປໃສມາໃສ ຢ່າຊະລາໃຈ ຢ່າປະໝາດ ຊີວິດ ແລະ ຊັບສິນ ຂັບລົດຂັບລາຕ້ອງລະມັດລະວັງຄັບ ລົດຫຼາຍ ສາດນ້ຳເລ່ນນ້ຳຕ້ອງລະມັດລະວັງຄັບ ບອກກັນໄວ້ເຕືອນໄວ້ ດຽວມີຂ່າວແຈ້ງກັນໃຫ້ຟັງກ່ຽວກັບການສາດນ້ຳ ກ່ຽວກັບການສາດນ້ຳ ຄົນບໍ່ເລ່ນນ້ຳ ພີ່ນ້ອງເພິ່ນໄປທ່ຽວສົງການ ເພິ່ນບໍ່ໄດ້ໄປເລ່ນນ້ຳນຳ ແຕ່ວ່າມີຄົນມາສາດໃຫ້ເພິ່ນປຽກ ມີຄວາມຜິດຕິພີ່ນ້ອງ ມີຄວາມຜິດ ເພິ່ນບໍ່ໄດ້ໄປເລ່ນນ້ຳ ແຕ່ວ່າມີນາຍ ກ ນາຍ ຂ ມາສາດນ້ຳໃສ່ ນັ້ນລະຄັບ ຜູ້ສາດນ້ຳໃສ່ມີຄວາມຜິດ ຜິດຈັ່ງໃດ ດຽວຈະເວົ້າສູ່ຟັງຄັບ ທາງຕຳຫຼວດສອບສວນກາງເພິ່ນແຈ້ງມາແລ້ວ ຜິດລະບຽບກະຕິກາກົດໝາຍສ່ຳໃດ ດຽວຈະເວົ້າສູ່ຟັງ ເພາະສະນັ້ນ ຢ່າຊະລາໃຈ ຢ່າປະໝາດກໍແລ້ວກັນ. ທ່າມກາງອຸນຫະພູມເຊົ້າມື້ນີ້ຄັບ ລູກຫຼານມານັ່ງເວົ້ານັ່ງຈາຄືເກົ່າຄັບ ໄດ້ຂາທຸກເທກ ຍ່າງປົກເປກປົກເປກ ຂ້າມທົ່ງກຸນໆມາ ທ່າມກາງອຸນຫະພູມ 22 ອົງສາ 22 ອົງສາເຊນຊຽສ ໂອກາດຝົນຕົກຍາມມື້ເຊົ້າ 0 ເປີເຊັນ ເລ່ນນ້ຳໄດ້ສະດວກສະບາຍຫາຍຫ່ວງ. ວັນຈັນມື້ນີ້ຄັບ ຍັງຢູ່ໃນຊ່ວງວັນຢຸດເທດສະການສົງການ ວັນອັງຄານ ວັນພຸດ ຈັນ ອັງຄານ ພຸດ ຕໍ່ກັນສາມມື້ ໄມ່ມີຝົນ ສະດວກສະບາຍໃນການສາດນ້ຳເລ່ນນ້ຳສົງການ ຖະໜົນທຸກເສັ້ນທຸກສາຍ. ເອົາລະຄັບ ປີນີ້ກໍຢ່າກະຕາມ ລູກຫຼານມາຄືເກົ່າຄັບ ທ່າມກາງອຸນຫະພູມທໍ່ກັນ ວຽງຈັນ ສີຊຽງໃໝ່ ທໍ່ກັນທຸກຢ່າງທຸກແນວຄັບ 22 ອົງສາເຊນຊຽສເຊົ້າມື້ນີ້ ແຕ່ວ່າກໍມີເມກ ມີເມກມາກຄັບ ມີເມກບາງສ່ວນ ບໍ່ມີຝົນ ຝົນຈະໄປຕົກພຸ້ນປະມານວັນພະຫັດ ວັນສຸກ. ນີ້ຄືສະພາບດິນຟ້າອາກາດຄັບ ວັນພະຫັດ ວັນສຸກຈະມີຝົນ ໂດຍສະເພາະວັນພະຫັດຈະມີຝົນຕົກໜັກຄັບ ທາງບ້ານເຮົາ ວຽງຈັນພ້ອມອີກຕ່າງຫາກ. ດ້ວຍຄວາມປາດຖະໜາດີກັບລາຍການເອີ້ນໃຫ້ລຸກປຸກໃຫ້ຕື່ນ ສຽງຈາກບ້ານໝໍ້ແດນສະຫຍາມ ລູກເຂີຍຫຼ້າລາຍງານໂຕຢ່າງເປັນທາງການ ມາພ້ອມກັບກາໂນ ປອກ ສະບູ ຊອບຕີ້ ຢາຖ່າຍພະຍາດໄວໂຊນິກສາມກົກ ຢາສີຟັນໝໍຈຸລາ ກາແຟ ດອກເຕີເຈ ທຸກຮ້ານຂາຍຢາທັງວຽງຈັນມີຂາຍ ແຕ່ວ່າສູນໃຫຍ່ຂອງຢາສີຟັນໝໍຈຸລາ ກາແຟ ດອກເຕີເຈ ມີຈຳໜ່າຍຂາຍກັນຄັບ ພໍ່ຄ້າແມ່ຂາຍທັງວຽງຈັນໄປເອົາຢູ່ຮ້ານຂາຍຢາໃສສະອາດ ຕະຫຼາດແລງໜອງດ້ວງ ສູນໃຫຍ່ຂອງຢາສີຟັນໝໍຈຸລາ ກາແຟ ດອກເຕີເຈ ຢູ່ຫັ້ນ ເວດຊະພັນຢາກາໂນ ທຸກຢ່າງທຸກແນວ ທຸກຮ້ານຂາຍຢາມີຂາຍ ແຕ່ວ່າຢາກໄດ້ຄຳຈັກເສັ້ນ ຢ່າລືມຄັບ ລູກໃພ້ຊື້ໄປໃຫ້ກຳລັງໃຈພໍ່ປູ່ແມ່ຍ່າ ເອົາຄຳເສັ້ນນ້ອຍໆ ເສັ້ນໃຫຍ່ຈັກເສັ້ນໜຶ່ງກະໄປເອົາໄດ້ຢູ່ຮ້ານຂາຍຄຳແມ່ກອງແພງຄຳຜິວ ຫຼືວ່າລູກເຂີຍຢາກມັດຄອດຕໍ່ແຂນ ອວຍພອນໃຫ້ພໍ່ເຖົ້າແມ່ເຖົ້າຈັກໜ່ອຍ ລູກເຂີຍຊື້ຄຳໄປເປັນກຳລັງໃຈໃຫ້ແມ່ເຖົ້າພ້ອມ. ຢ່າລືມຄັບ ຮ້ານຂາຍຄຳແມ່ກອງແພງຄຳຜິວ ພ້ອມສັບສຳລັບລູກໃພ້ລູກເຂີຍຄັບ ເບິດທຸກຄົນ ທຸກຕອກຊອກຮອມ ພີ່ນ້ອງທາງນະຄອນຫຼວງວຽງຈັນ ຄັນເອີ່ຍວ່າຮ້ານຂາຍຄຳແມ່ກອງແພງຄຳຜິວ ຮູ້ຈັກໂລດ ໄອ້ເພັງໜອງແຕ່ງກໍຮູ້ຈັກດີປານຫຍັງ ທຸກໝ່ອງທຸກບ່ອນຮູ້ຈັກຄັກ ຮ້ານຂາຍຄຳແມ່ກອງແພງຄຳຜິວຄັບ. ຂ້າມມາທາງສີຊຽງໃໝ່ ມື້ນີ້ຄລີນິກນາຍແພດຈາມີກອນ ຄຸນໝໍດອດໃຈດີ ບໍ່ໄດ້ເປີດຄລີນິກຄັບ ພາກເຊົ້າກໍບໍ່ໄດ້ເປີດ ພາກແລງກໍບໍ່ໄດ້ເປີດ ຢຸດມາຕັ້ງແຕ່ວັນທີ 12 12 13 14 15 ເປີດປົກກະຕິ. ມື້ອື່ນ ຄຸນໝໍດອດໃຈດີເປີດຄລີນິກຕາມປົກກະຕິຄັບ ຢູ່ໃນຊ່ວງຢຸດ 8 ໂມງເຄິ່ງເປັນຕົ້ນໄປ ຮອດທ່ຽງຄັບ. ມື້ອື່ນຄຸນໝໍດອດເປີດປົກກະຕິ, ມື້ນີ້ຄຸນໝໍດອດເຊົ້າກໍບໍ່ໄດ້ເປີດ ແລງກໍບໍ່ໄດ້ເປີດ. ໄດ້ຍິນແລ້ວກໍບອກຕໍ່ໆກັນໄປ. ອອກຈາກຄລີນິກນາຍແພດຈາມີກອນ ຄຸນໝໍດອດໃຈດີຄັບ, ຢາກໄດ້ເນື້ອງົວນ້ອຍແຊບໆ ບໍ່ຕ້ອງຄຶດຍາກຈັກໜ່ອຍ, ໄປສະຫຼອງຕຳແໜ່ງ ໄປລາບໄປກ້ອຍ ຊຸມແຊວກັນຢູ່ຂ້າງຖະໜົນທາງ ສາດນ້ຳໄປພ້ອມ ຫຼິ້ນນ້ຳໄປນຳ ກ້ອຍຊີ້ນໄປພ້ອມ. ຢ່າລືມໄປເອົາຢູ່ອູດເນື້ອສົດທາງໂຄ້ງບ້ານພັນພ້າວ, ເນື້ອກ້ອຍ ເນື້ອລາບ ເນື້ອປີ້ງ ເນື້ອຍ່າງ ຢູ່ຫັ້ນເບິດ, ເນື້ອຈຸ່ມ ເນື້ອດາດ ອັນໃດກໍວ່າກັນໄປ ໄປເອົາໄດ້ຢູ່ອູດເນື້ອສົດທາງໂຄ້ງບ້ານພັນພ້າວ, ພ້ອມບໍລິການພີ່ນ້ອງຢ່າງເຕັມພິກັດໃນຊ່ວງເທດສະການສົງການຄັບ. ອອກຈາກອູດເນື້ອສົດທາງໂຄ້ງວັນວັນພ້າວ ແລ້ວບຸນສົງການຈຶ່ງໄດ້ໜັງໄປສາຍແອພາບພະຍົນບ້ານຫົວຊາຍ ພ້ອມຕ້ອນຮັບພີ່ນ້ອງທຸກໝູ່ບ້ານທຸກຕຳບົນ ງານບຸນງານບວດຕ່າງໆ ແລ້ວບຸນໄດ້ຄືກັນ ເອົາໜັງໄປສາຍປະຢັດຄ່າໃຊ້ຈ່າຍໄປ ແອພາບພະຍົນບ້ານຫົວຊາຍຄັບ. ອອກຈາກບໍລິການໜັງແອພາບພະຍົນບ້ານຫົວຊາຍ ເດີນທາງຕໍ່ໄປທາງທ່າບໍ່ຄັບ. ລູກຫຼານຈົບ ມ.3 ປີນີ້ ຈົບ ມ.6 ປີນີ້ ຮຽນຕໍ່ ປວຊ ປວສ ບໍ່ຕ້ອງຄິດຍາກ ວິທະຍາໄລເທັກໂນໂລຢີວິຊາຊີບທ່າບໍ່ ກັບ ດຣ. ຄຳນຶງ ດຣ. ລັດຊະນີ ຮັບປະກັນຄຸນນະພາບ ຮັບບໍ່ອັ້ນ 13 ສາຂາວິຊາຄັບ. ຖ້ານ້ອງ ຖ້ານຸ່ງ ຖ້າລູກ ຖ້າຫຼານກັນຢູ່ຊຸມື້ ຍ້າຍມາຈາກຕ່າງບ້ານ ຕ່າງເມືອງ ຕ່າງອຳເພີໄດ້ ໄປສອບ ໄປຖາມ ໄປເວົ້າ ໄປຄຸຍກັນກັບ ດຣ. ຄຳນຶງ ດຣ. ລັດຊະນີຄັບ. ວິທະຍາໄລເທັກໂນໂລຢີວິຊາຊີບທ່າບໍ່ ໄດ້ຍິນແລ້ວກໍບອກຕໍ່ໆກັນໄປ. ຂັບລົດຂັບລາຄັບ ເດີນທາງໄປຫັ້ນມານີ້ ຢ້ານເກີດອຸບັດຕິເຫດເພດໄພ ດ້ວຍຄວາມເປັນຫ່ວງກັບສາຍດ່ວນ ຄປພ 1186 ສາຍດ່ວນ ຄປພ 1186 ຄົນສວນຢາງແລ້ວສົງການລົງກຣີດຢາງຄືເກົ່າ ແລ້ວສົງການລົງກຣີດຢາງຄືເກົ່າ ນ້ຳຢາງບໍ່ໄຫຼ ໄຫຼບໍ່ຄັກ ໄຫຼບໍ່ດີຄັບ. ຢ່າລືມໃຊ້ນາໂນພັດກັບບິກຊັນ ນາໂນພັດ ບິກຊັນ ຢາທາໜ້າຢາງສູດສອງພະລັງຄັບ. ມີຈຳໜ່າຍຂາຍກັນຢູ່ຮ້ານແຕ້ການກະເສດ ແຕ້ອຽມເຮັງ ສີຊຽງໃໝ່ ຮ້ານສັງຄົມ ສັງຄົມການກະເສດ ອຳເພີສັງຄົມ ອຳເພີບ້ານຜື ຕົວແທນຈຳໜ່າຍຢູ່ຮ້ານວິລິດຢາງພາລາ ອຳເພີບ້ານຜື. ນາໂນພັດກັບບິກຊັນ ຄົນສວນຢາງຮູ້ຈັກດີປານຫຍັງ ນີ້ຄືນາໂນພັດ ນາໂນພັດກັບບິກຊັນຄັບ. ຢາທາໜ້າຢາງສູດສອງພະລັງ ເຮັດໃຫ້ນ້ຳຢາງໄຫຼອອກມາດີ ໄຫຼອອກມາຫຼາຍ ໄດ້ນ້ຳໜັກ ຂາຍໄດ້ລາຄາພ້ອມ ແລ້ວກໍໜ້າຢາງບໍ່ຕາຍໜຶ່ງ ບໍ່ແຫ້ງ ຈີດງ່າຍ ສະດວກສະບາຍ ໜ້າຢາງນິ້ມ. ຢ່າລືມນາໂນພັດກັບບິກຊັນ ທ້າພິສູດສຳລັບຄົນສວນຢາງທຸກສວນ ບໍ່ວ່າພີ່ນ້ອງທາງຝັ່ງໄທ ພີ່ນ້ອງທາງນະຄອນຫຼວງວຽງຈັນຄັບ. ທ່າມກາງອຸນຫະພູມເຊົ້າມື້ນີ້ ບ້ານເຮົາສູງຂຶ້ນມາແລ້ວຄັບ ແຮ່ງສວຍເປັນແຮ່ງສູງ ແຮ່ງມັກຫຼິ້ນນ້ຳດີປານຫຍັງ ໄດ້ໂອກາດສາດນ້ຳຫຼິ້ນນ້ຳ 24 ອົງສາເຊນຊຽສຄັບ. ຈາກ 22 ປະມານຕີ 5 ຂຶ້ນມາ 24 ທາງວຽງຈັນຍັງທໍ່ເກົ່າຄັບ 22 ອົງສາເຊນຊຽສ ບ້ານເຮົາ 24 ສີຊຽງໃໝ່. ຂ້າມໄປທາງຜາຕາກເສື້ອຄັບ ພາກພູເຂົາ ຍອດພູຜາຕາກເສື້ອ ພາກພື້ນດິນ 24 ຄັບ ຍອດພູຜາຕາກເສື້ອ 21 21 ອົງສາ ໂອກາດຝົນຕົກຍາມມື້ເຊົ້າທາງຜາຕາກເສື້ອປະມານ 20 ເປີເຊັນ ເຖິງ 25 ເປີເຊັນຄັບ ປະມານນັ້ນ. ຕົກໜັກບໍ່ 20 ກວ່າເປີເຊັນ ກໍລອງພິຈາລະນາເບິ່ງ. ນີ້ຄືສະພາບດິນຟ້າອາກາດທາງຜາຕາກເສື້ອ ຂ້າມໄປທາງພູເຮືອ ຈັງຫວັດເລີຍຄັບ ທໍ່ກັນກັບຜາຕາກເສື້ອເປະ 21 ອົງສາເຊນຊຽສ ແຕ່ວ່າທາງພູເຮືອບໍ່ມີຝົນຄັບ. ຂ້າມໄປທາງຍີ່ປຸ່ນ ຜູ້ໃຫຍ່ວິໄຊ ບ້ານໂຄກໜອງແວງບໍ່ໄດ້ໄປຄັບ ຍາກຫຼາຍ ຍາກວຽກ ວຽກນີ້ລະຄັບ 10 ວັນອັນຕະລາຍນີ້ລະ ບໍ່ໄດ້ໄປໃສ. ນອກຈາກນັ້ນ ຜູ້ໃຫຍ່ໃສ ບ້ານປ່າສັກໃຕ້ ໝູ່ 4 ກໍຍາກວຽກ ຜູ້ໃຫຍ່ຕຸ ທາງບ້ານໂນນສະຫງ່າ ທ່ານກຳນັນເພິກ ບ້ານພັນພ້າວ ສີ່ກ້ອນເສົາ ສີ່ກ້ອນເສົາ ດູແລພີ່ນ້ອງຕະຫຼອດຄັບ ຊ່ວງ 10 ວັນອັນຕະລາຍບໍ່ໄດ້ໄປ ຍາກ. ຍີ່ປຸ່ນກໍເລີຍມີໄປຜູ້ດຽວ ນາຍຊ່າງທົດ ນາຍຊ່າງໃຫຍ່ຈາກຍີ່ປຸ່ນຄັບ 16 ອົງສາເຊນຊຽສ ຊ່ວງບໍ່ໄດ້ໄປເຮັດວຽກ ຂໍອະນຸຍາດໄປພັກຜ່ອນຢ່ອນໃຈທາງຍີ່ປຸ່ນ ຮ່າງກາຍບໍ່ໄດ້ໄປ ໂຕບໍ່ໄດ້ໄປ ກໍເອົາໃຈໄປກໍແລ້ວກັນ. ຂໍອະນຸຍາດໄປຫາກິນອາຫານຍີ່ປຸ່ນລະວ່າ ນາຍຊ່າງທົດ ປະມານນັ້ນ 16 ອົງສາເຊນຊຽສ. ຂ້າມໄປທາງສະວິດເຊີແລນຄັບ ໄປທາງສະວິດ ດຽວນີ້ທາງຢູໂຣບຕີ 1 ກວ່າ ໂອກາດຝົນຕົກ 45 ເປີເຊັນ ມີຝົນຄັບ ຄວາມໜາວຄວາມເຢັນບໍ່ຕ້ອງຖາມ 12 ອົງສາເຊນຊຽສ. ນັ້ນຄືທາງຢູໂຣບ ສະວິດເຊີແລນ ໂລກໃບດຽວກັນ ຄວາມແຕກຕ່າງກັນ ເອົາມາເວົ້າສູ່ກັນຟັງຄັບ ປະຈຳເຊົ້າວັນທີ 14 ເດືອນເມສາຍົນ ພຸດທະສັກກະລາດ 2568 ຕົງກັບວັນຈັນຄັບ ແຮມ 2 ຄ່ຳ ເດືອນ 5 ປີມະເສັງ. ຕຳລັບຕຳລາພໍ່ແມ່ຄູບາອາຈານ ເລີກງາມຍາມດີ ມື້ນີ້ 14 ເມສາຄັບ 14 ເມສາ ຫ້າມທຳການມົງຄົນທຸກຢ່າງທຸກແນວຄັບ ຫ້າມເຮັດງານມົງຄົນທຸກຢ່າງທຸກແນວ ເລີກບໍ່ດີມື້ນີ້ ວັນທີ 14 ເມສາ ເປັນສູນຄັບ. ມື້ອື່ນ 15 ມື້ອື່ນ 15 ສ່ຽງໂຊກວາດສະໜາດີ ແຂ່ງຂັນດີ ທວງໜີ້ອອກປາບປາມດີ. ວັນພຸດມື້ຫວຍອອກວັນທີ 16 ທຳການມົງຄົນທຸກຢ່າງດີເລີດປະເສີດສີ ມະຫາສິດທິໂຊກ. ວັນພະຫັດທີ 17 ຫ້າມທຳການມົງຄົນ. ວັນສຸກທີ 18 ເມສາ ເປີດສະຖານບັນເທີງ ເປີດຮ້ານຄາຣາໂອເກະ ເປີດຄັບ ເປີດບາດີປັນຍັງ ເປີດທະນາຄານດີ ເປີດຮ້ານຂາຍຂະໜົມຫວານດີຍິ່ງນັກແລ. ນັ້ນຄືວັນສຸກ. ພີ່ນ້ອງກໍລອງພິຈາລະນາເບິ່ງ ເລີກງາມຍາມດີ ຕຳລັບຕຳລາ ພໍ່ແມ່ຄູບາອາຈານເພິ່ນບອກໄວ້ ເຊື່ອບໍ່ເຊື່ອ ກໍລອງພິຈາລະນາ ໄມ່ເຊື່ອຢ່າລົບຫຼູ່ຄັບ. ເອົາມາເວົ້າສູ່ກັນຟັງ ແຕ່ວ່າບັກຄຳນ້ອຍ ອີນາງນ້ອຍເຮົາວ່າຈະໄດ້ຄອດມາມື້ຄືນຄັບ ວ່າຈະໄດ້ຫຼິ້ນນ້ຳສາດນ້ຳຄັກໆມ່ວນໆ ບໍ່ໄດ້ສາດຈ້ອຍ ໄປນອນເຝົ້າຫຼານ ນອນເຝົ້າຫຼານນ້ອຍ ຢູ່ໂຮງພະຍາບານຄັບ ຄອດຢູ່ໂຮງພະຍາບານມື້ຄືນນີ້ ໄດ້ຫຼານຊາຍຄັບ ເພີ່ມປະຊາກອນໃຫ້ກັບປະເທດ ເພີ່ມປະຊາກອນໃຫ້ກັບຄອບຄົວ. ນີ້ລະ ອາດຈະຕັ້ງຊື່ເດັກຍິງສົງການ ເດັກຊາຍສົງການກໍວ່າໄປ. ດວງວາດສະໜາອາຈານພິນໂຍເອົາກະດານດຳຂຶ້ນມາ ດິນສໍຫີນຂຶ້ນມາຄັບ ມານັ່ງຄິດໆຂຽນໆ ບວກລົບຄູນຫານ ນັ່ງສະມາທິໜ້ອຍໜຶ່ງ ໄດ້ອອກມາວ່າຈັ່ງຊີ້ເດີແມ່ໃຫຍ່ເດີ. ດວງວາດສະໜາຂອງບັກຄຳນ້ອຍຫຼານຊາຍຄັບ ບໍ່ວ່າພີ່ນ້ອງທາງຝັ່ງໄທ ພີ່ນ້ອງທາງນະຄອນຫຼວງວຽງຈັນ ພີ່ນ້ອງຟັງຢູ່ຕ່າງອຳເພີ ຕ່າງຈັງຫວັດ ຕ່າງປະເທດ ທາງເຟສບຸກ ໄລຟ໌ສົດເຟສບຸກພ້ອມ ທາງອອນລາຍພ້ອມ. ນີ້ຕ້ອງຂອບຄຸນໄປທາງເຊຍເປັກ ເຊຍເປັກຄັບ ຍືນຍົງຊ່າງເຫຼັກ ຢູ່ທາງໄຕ້ຫວັນ ນາຍຊ່າງໃຫຍ່ເຮົາ ແຊໄປຫຼາຍໆປະເທດນຳກັນ. ເພາະສະນັ້ນຂອບຄຸນພີ່ນ້ອງຟັງຢູ່ຕ່າງປະເທດ ຕ່າງອຳເພີ ຕ່າງຈັງຫວັດ ທາງໄລຟ໌ສົດເຟສບຸກ ທາງອອນລາຍພ້ອມ ກັບລາຍການເອີ້ນໃຫ້ລຸກປຸກໃຫ້ຕື່ນຄັບ. ໄດ້ຫຼານຊາຍບັກຄຳນ້ອຍ ດວງວາດສະໜາເປັນຈັ່ງໃດຄັບ? ອາຈານພິນໂຍໄດ້ທຳນາຍທາຍທັກ ດວງວາດສະໜາບັກຄຳນ້ອຍ ອີນາງນ້ອຍໄວ້ວ່າຈັ່ງຊີ້ຄັບ. ຖ້າພໍ່ຕູ້ແມ່ໃຫຍ່ໄດ້ຫຼານຊາຍຄັບ ໄດ້ບັກຄຳນ້ອຍ ໃຫຍ່ຂຶ້ນມາຈະເປັນຄົນມີຄວາມສາມາດໃນທາງສິລະປະວິຊາການຕ່າງໆ ເປັນນັກວິຊາການໂຕນີ້ ເປັນຄົນເປີດເຜີຍຄັບ ລ່າເລີງໃຈດີ ມີຄວາມສຸກກາຍສະບາຍໃຈ ມີສະເໜ່ ມັກແຕ່ງໂຕ ປາດປຽວແຄ້ວຄ່ອງວ່ອງໄວ ມີຍາດເພິ່ງພາອາໄສບໍ່ໄດ້ ແຕ່ວ່າເປັນທີ່ເພິ່ງຂອງຍາດພີ່ນ້ອງ. ຫຼານຊາຍບັກຄຳນ້ອຍ ຄົບຄົນໃກ້ຊິດສະເໝືອນຍາດຄັບ. ນັ້ນຄືດວງວາດສະໜາບັກຄຳນ້ອຍເຮົາເປັນຈັ່ງຊັ້ນ. ສຳລັບພີ່ນ້ອງບ້ານເຮົາ ເຈົ້າຂ້ອຍໄດ້ຫຼານສາວ ໄດ້ອີນາງນ້ອຍຄັບ ຄຸນຕາຈາ ຄຸນຍາຍຈາ ຫຼານສາວອີນາງນ້ອຍເຮົາໃຫຍ່ຂຶ້ນມາເປັນຄົນຮູບຮ່າງໜ້າຕາດີຄັບ ມີຄາລົມຄົມຄາຍ ຈິດໃຈເຂັ້ມແຂງ ຈິດໃຈສູງ ມີຄວາມສະຫຼຽວສະຫຼາດ ມັກຮຽນໜັງສື ມີຜູ້ໃຫ້ຄວາມເມດຕາເກື້ອໜູນ ມີຄວາມຈະເລີນຮຸ່ງເຮືອງຄັບ ຫຼັກຖານໝັ້ນຄົງ ຄອບຄົວມີຄວາມສຸກກາຍສະບາຍດີຍິ່ງນັກແລ. ນັ້ນຄືຫຼານສາວ ຫຼານຊາຍຄັບ ທີ່ແນ່ໆ ລ້ຽງໃນນ້ຳນົມແມ່ ເອົາຄັກໆ ເອົາແຂນໆ ກະໂລດ ສະໝອງຈະໄດ້ດີ ປັນຍາຈະໄດ້ເລີດ. ຂໍສະແດງຄວາມດີໃຈນຳອີກຮອບໜຶ່ງ. ສຳລັບພີ່ນ້ອງບ້ານເຮົາເຈົ້າຂ້ອຍທີ່ເກີດວັນຈັນຄັບ ຜູ້ໃດເກີດວັນຈັນຍົກມືຂຶ້ນຈັກໜ່ອຍ ຊາບລາບ. ໂພນ ພີ່ນ້ອງທາງຕະຫຼາດສົນມອນ ແມ່ສິນ ເຈົ້າຂອງປາແດກແຊບ ທ້າວເຮືອງ ໃຫ້ກຳລັງໃຈແມ່ສິນຈັກໜ່ອຍ ຄົນເກີດວັນຈັນຄັບ. ຄົນເກີດວັນຈັນມື້ນີ້ຫຼາຍຜູ້ຫຼາຍຄົນນຳກັນ ດວງວາດສະໜາວ່າຈັ່ງຊີ້ຄັບ ຄວນຮັບຟັງຄຳແນະນຳຂອງຄົນຂ້າງໆໄວ້ບ້າງຈັກໜ່ອຍ ຈິດໃຈອາລົມຈະແຈ່ມໃສ ມີລາບເປັນຊັບສິນເງິນທອງຄັບ ມີການຟື້ນຟູສຸຂະພາບອະນາໄມໃຫ້ດີຂຶ້ນ ຈະໄດ້ພໍ້ຮັກຈາກການເດີນທາງໄປຫັ້ນມານີ້ ຈະໄດ້ພໍ້ ຈະໄດ້ຮ່ວມລົງທຶນກັບນັກລົງທຶນ ໄດ້ສິ່ງຂອງຕ້ອງຕາຕ້ອງໃຈ ການງານປະສົບຄວາມສຳເລັດ ຄົນຮັກສາມາດປັບຄວາມເຂົ້າໃຈກັນໄດ້ ມີຄົນຕ່າງຖິ່ນຕ່າງແດນເຂົ້າມາຄົບຫາສະມາຄົມນຳອີກຕ່າງຫາກ ມີຄວາມກະຕືລືລົ້ນໃນການເຮັດວຽກເຮັດການເຮັດງານຫຼາຍກວ່າເກົ່າຍິ່ງນັກແລ. ນັ້ນຄືດວງວາດສະໜາຄົນເກີດວັນຈັນ ພໍ່ແມ່ຄູບາອາຈານບອກໄວ້ ລູກເຄີຍຫຼ້າບອກຕໍ່ຄັບ ເຊື່ອບໍ່ເຊື່ອເປັນອີກເລື່ອງໜຶ່ງ. ດ້ວຍຄວາມຮັກຄວາມແພງກັບກາໂນ ປອກ ສະບູ ຊອບຕີ້ ຢາຖ່າຍພະຍາດໄວຊະນິກສາມກົກຄັບ. ວັນນີ້ໃນອະດີດຍ້ອນໄປ ມື້ນີ້ໃນອະດີດຄັບ ມື້ນີ້ໃນອະດີດຍ້ອນໄປ ມື້ນີ້ເປັນວັນຄອບຄົວຄັບ 14 ເມສາຍົນ ເປັນວັນຄອບຄົວພີ່ນ້ອງ. ວັນຄອບຄົວເກີດໃນສະໄໝພະນະທ່ານນາຍົກລັດຖະມົນຕີ ຊາດຊາຍ ຊຸນຫະວັນ ໃນປີນັ້ນ ສະໄໝນັ້ນ ສະໄໝນາຍົກຊາດຊາຍເປັນນາຍົກບໍລິຫານປະເທດໄທຄັບ ເກີດຂຶ້ນໃນສະໄໝນັ້ນ ວັນຄອບຄົວ ໂດຍຄຸນຍິງສຸພັດຕາ ມາດສະດິດ ເປັນຜູ້ໄດ້ກຳນົດຂຶ້ນຕັ້ງແຕ່ປີນັ້ນເປັນຕົ້ນມາຄັບ. ມື້ນີ້ເປັນວັນຄອບຄົວ ພໍ່ແມ່ລູກຢູ່ນຳກັນ ກິນເຂົ້ານຳກັນ ໂສເລກັນ ພາລູກພາຫຼານໄປສົງນ້ຳພະ ໄປທ່ຽວສົງການ ຢ່າລືມໄປສົງນ້ຳພະ ໃຫ້ໄດ້ຄົບສາມວັດ ໄດ້ຄົບເກົ້າວັດ ຫຍັງກໍວ່າກັນໄປ. ຢ່າລືມແວະມາທາງດອນປ່າເປື່ອຍເດີພີ່ນ້ອງເອີຍ. ພາລູກພາຫຼານຄັບ ພໍ່ແມ່ຄອບຄົວຄັບ ວັນຄອບຄົວ ພາລູກພາຫຼານມາທ່ຽວດອນປ່າເປື່ອຍພ້ອມ ມາສົງນ້ຳພະ ຫຼວງພໍ່ພະໃສ ຫຼວງພໍ່ອົງເຕີ ພະພຸດທະຮູບທອງຄຳ ປູ່ສີສຸດໂທ ຍ່າສີປະທຸມມາພ້ອມອີກຕ່າງຫາກ. ມາໝ່ອງດຽວໄດ້ເບິດທຸກຂະບວນທ່າຄັບ ໄດ້ບຸນໄດ້ກຸສົນພ້ອມອີກຕ່າງຫາກ ມາຕໍ່ອາຍຸພ້ອມໃນມື້ວັນຄອບຄົວທາງດອນປ່າເປື່ອຍ. ໄດ້ຍິນແລ້ວກໍບອກຕໍ່ໆກັນໄປ. ນີ້ຖືວ່າເປັນວັນຄອບຄົວ 14 ເມສາຍົນຂອງທຸກປີ ເກີດຂຶ້ນໃນສະໄໝພະນະທ່ານນາຍົກຊາດຊາຍ ຊຸນຫະວັນ ໂດຍຄຸນຍິງສຸພັດຕາ ມາດສະໜິດ ເປັນຜູ້ນຳສະເໜີ ຄລມ ອະນຸມັດ ກໍເລີຍເປັນວັນຄອບຄົວມາຕັ້ງແຕ່ປີນັ້ນສະໄໝນັ້ນ 14 ເມສາຍົນຂອງທຸກປີຄັບ. ລູກເຂີຍຫຼ້າ ເອົາມາເວົ້າສູ່ກັນຟັງຈຳໄດ້. ນີ້ຄືວັນຄອບຄົວທີ່ມາທີ່ໄປ ວັນນັ້ນໃນອະດີດ ແຕ່ວ່າມື້ນີ້ປັດຈຸບັນ ຖ້າພີ່ນ້ອງມີຂ່າວດ່ວນ ຂ່າວດ່ວນຄັບ ມື້ວານຂ່າວດ່ວນຈາກບ້ານຫົວຊາຍ ຈະຕູ້ເຖິງ ອປພລ ດີເດັ່ນ ເຂົ້າເວນເຂົ້າຍາມ 10 ວັນອັນຕະລາຍຢູ່ທາງບ້ານພັນພ້າວ ໜ້າໂຮງຮຽນບ້ານພັນພ້າວ ຕູ້ເຖິງ ລາຍງານກັນເຂົ້າມາມື້ວານຄັບ. ພີ່ນ້ອງເປັນລົມເປັນແລ້ງ ຍ່າງຂ້າມຖະໜົນຢູ່ບ້ານຫົວຊາຍຄັບ ຍ່າງຂ້າມຖະໜົນ ເປັນລົມເປັນແລ້ງ ລົ້ມຕຶ້ງລົງກາງຖະໜົນຄັບ. ດີຈັງຫວະລົດບໍ່ມາ ຖືກຈັງຫວະລົດວ່າງ ລົດບໍ່ແລ່ນມາຄັບ. ຖ້າຈັງຫວະລົ້ມຕຶ້ງລົງ ລົດແລ່ນມາເດີ ໂອ້ຍ ຢ້ານຢຽບແປະແອດແລດຢູ່ ບຸນວາດສະໜາຢູ່ຄັບ. ຍ່າງຂ້າມຖະໜົນໄປແລ້ວວ່າເປັນລົມລົ້ມຕຶ້ງ ແຈ້ງດ່ວນ ຕູ້ເຖິງຟ້າວແລ່ນໄປພ້ອມທີມງານຫົວໜ້າສຸລິຍາຄັບ ຫົວໜ້າສຸລິຍາປະຈຳບ້ານພັນພ້າວຢູ່ແລ້ວ ໄປເອົານຳສົ່ງໂຮງພະຍາບານ ປອດໄພຄັບ. ນີ້ຍ່າງຂ້າມຖະໜົນເປັນລົມເປັນແລ້ງຄັບ ລົ້ມຫົວສັກກະທຽມຈິ່ນ ເພິ່ນວ່າ. ວ້າຍ ໂທດ່ວນຫາສູນໃຫຍ່ ໜ້າໂຮງຮຽນບ້ານພັນພ້າວ ໂຮງຮຽນປະຖົມ ຕູ້ເຖິງພ້ອມທີມງານແລ່ນຈັ່ນໄປ ໂທຫາຫົວໜ້າສຸລິຍາ ຫົວໜ້າສຸລິຍາເອົາລົດຕູ້ ເຊິ່ງລົດຕູ້ຫຼວງພໍ່ສະຫຼວຍເປັນຜູ້ມອບໃຫ້ ເມດຕາຄັບ ເອົາໄປຮັບສົ່ງໂຮງພະຍາບານ ປອດໄພຄັບ. ນີ້ຄືອຸບັດເຫດເພດໄພເກີດຂຶ້ນໄດ້ທຸກສ້ຽວວິນາທີ ຢ່າຊະລາໃຈ ຢ່າປະໝາດ. ເຫດການນີ້ເກີດທາງບ້ານຫົວຊາຍກາງຖະໜົນ ຕູ້ເຖິງລາຍງານກັນເຂົ້າມາ. ເອົາ ຕູ້ເຖິງ ເພີ່ມເຕີມອີກໜ້ອຍໜຶ່ງ ເປັນຈັ່ງໃດມາຈັ່ງໃດມື້ວານນີ້ ລາຍງານເພີ່ມຂໍ້ມູນກັນເຂົ້າມາຄັບ. ຕູ້ເຖິງພ້ອມແລ້ວ ແຈ້ງດ່ວນ 0816016232 ພ້ອມທີມງານມື້ວານເກີດເຫດການຈັ່ງໃດ ລູກຄະລາອາດຈະເວົ້າບໍ່ຊັດບໍ່ເຈນ ຕູ້ເຖິງລາຍງານກັນເຂົ້າມາ 0816016232 ເວລາປະມານຈັກໂມງ ເກີດເຫດການເປັນລົມເປັນແລ້ງຢູ່ກາງຖະໜົນມື້ວານນີ້ຄັບ ຢູ່ທາງບ້ານຫົວຊາຍ. ຖ້າຕູ້ເຖິງຟັງລາຍການ ເອີ້ນໃຫ້ລຸກ ປຸກໃຫ້ຕື່ນ ຫຼືວ່າເຂົ້າເວນເຂົ້າຍາມດຶກ ນອນຍັງບໍ່ຕື່ນບໍ ຫຼືວ່າຈັ່ງໃດກະບໍ່ວ່າກັນຄັບ. ດຽວຕູ້ເຖິງລາວພ້ອມແລ້ວ ລາວອາດຈະລາຍງານກັນເຂົ້າມາ. ຕູ້ສົມໄປນິ່ງຊ່ວງຕູ້ເຖິງຈັກໜ່ອຍ ດຽວລາຍງານກັນເຂົ້າມາຄັບ ວ່າເຫດການມື້ວານເປັນຈັ່ງໃດ. ເຫດການເກີດຢູ່ທາງບ້ານຫົວຊາຍຄັບ ຊ່ວງ 10 ວັນອັນຕະລາຍ ຂັບລົດຂັບລາຕ້ອງລະມັດລະວັງຄັບ. ເມົາແລ້ວຢ່າຂັບ ຂັບແລ້ວຢ່າເມົາ ງ່ວງແລ້ວຢ່າຂັບ ຂັບແລ້ວຢ່າງ່ວງ ຢ່າຂັບລົດຍ້ອນສອນ ຕ້ອງຂັບລົດໃຫ້ຖືກກົດຈະລາຈອນ ຢ່າມອງຂ້າມຄວາມປອດໄພ. ລົດຫຼາຍ ຫຼິ້ນນ້ຳສາດນ້ຳ ນັ່ງທ້າຍກະບະລົດ ນັ່ງທ້າຍກະບະລົດ ສາດນ້ຳໄວ້ພ້ອມ ຢ້ານອຸບັດເຫດ ຢ້ານລົດຈອດ ຢຽບເບກກຶກ ຫົວສັກກະທຽມຈິ່ນຕົກທ້າຍລົດ ຫົວນອກພື້ນກໍມີມາແລ້ວ ເປັນຂ່າວຄັບ. ດຽວຈະເວົ້າສູ່ຟັງໃນຊ່ວງຕໍ່ໄປ. ຂອບບຸນຂອບຄຸນຍາພໍ່ຜູ້ໃຫຍ່ບ້ານ ຍາແມ່ກຳນັນ ຄູບາອາຈານ ຫຼາຍໆໝູ່ບ້ານທີ່ກຳລັງເປີດອອກຫໍກະຈາຍຂ່າວຄັບ. ທ່ານກຳນັນເພິກ ບ້ານພັນພ້າວ ເປີດດັງຟັງຊັດເຈນ. ຜູ້ໃຫຍ່ວິໄຊ ບ້ານໂຄກນາແວງ, ຜູ້ໃຫຍ່ຕຸ ບ້ານໂນນສະຫງ່າ, ຜູ້ໃຫຍ່ໃສ ບ້ານປ່າສັກໃຕ້ ໝູ່ 4. ນອກຈາກນັ້ນ ຜູ້ໃຫຍ່ອຳ ບ້ານປາກມ້າງ ທາງບ້ານປາກມ້າງຄັບ. ຂອບບຸນຂອບຄຸນທາງພຸ້ນ ພີ່ນ້ອງພະທາດບາງພວນ ບ້ານທົ່ງສະຫວ່າງ ຟັງໃນລົດ ຊັດເຈນແນ່ນອນ. ຂອບບຸນຂອບຄຸນຫຼາຍ ພີ່ນ້ອງທາງຕຳບົນວັດທາດ ອຳເພີເມືອງໜອງຄາຍຄັບ ໄປຈົນຮອດທາງຕຳບົນບ້ານເດື່ອ ໃກ້ໆກັບວັດຫຼວງພໍ່ບາດດຽວ ຕົງໄປທາງໂພນພິໄສ ບ້ານດຸງ ອຳເພີເພັນ ບາງຈຸດບາງສ່ວນ ຟັງກັນໄດ້ກັບລາຍການເອີ້ນໃຫ້ລຸກປຸກໃຫ້ຕື່ນ. ພີ່ນ້ອງທາງໂພຕາກ ນີ້ ມື້ນີ້ເລີ່ມງານແລ້ວຄັບ. ໂພຕາກ ບ້ານໄຮ່ ດອນໄພ ບ້ານສັນຕິສຸກ ເຈັດໝູ່ບ້ານນຳກັນ ເຈັດໝູ່ບ້ານຈະເປີດຖະໜົນ ເຂົ້າໜົນເຂົ້າເມົາຄັບ ຖະໜົນເຂົ້າເມົາ ແລະ ວ່າຖະໜົນເຂົ້າໜຽວ ຢູ່ທາງເມືອງຂອນແກ່ນ, ຖະໜົນເຂົ້າເມົາ ຢູ່ທາງອຳເພີໂພນຕາກ ຢູ່ໃນເຂດບ້ານໄຮ່ສັນຕິສຸກ, ບ້ານດອນໄຜ່ ເຈັດໝູ່ບ້ານນຳກັນ, ບ້ານມ່ວງພ້ອມອີກຕ່າງຫາກ ເຈັດໝູ່ບ້ານຄັບ. ລວມໄມ້ລວມມືກັນ ບໍ່ແມ່ນເງິນ ອບຕ ເດ້ຄັບ ບໍ່ແມ່ນເງິນ ອບຕ ແຕ່ວ່າເປັນເງິນຂອງພີ່ຂອງນ້ອງ ເງິນໝູ່ບ້ານ ເອົາມາຕຸ້ມມາໂຮມກັນ ຈັດງານຖະໜົນເຂົ້າເມົາ. ປາດໂທ້ ຄືຊິແຊບເນາະ ຖະໜົນເຂົ້າເມົາ. ວ່າຈັ່ງໃດທາງຜູ້ໃຫຍ່ບ້ານໄຮ່ເຮົາ ແຊບສ່ຳໃດຖະໜົນເຂົ້າເມົາ ເພິ່ນມາເຮັດເຂົ້າເມົາ ທຳບຸນ 3 ກັນຍາທຸກປີຕະຫຼອດ ກັບງານຫຼວງປູ່ບຸນໜັກ ຂັນຕິໂກຄັບ. ທາງຜູ້ໃຫຍ່ບ້ານ ບ້ານໄຮ່ ເອົາໂທລະສັບມາເວົ້າສູ່ພີ່ນ້ອງຟັງແດ່ເດີ ກຳມະການໝູ່ບ້ານໃນເຂດເຈັດໝູ່ບ້ານ. ມື້ນີ້ເປີດງານຢ່າງເປັນທາງການ ຖະໜົນເຂົ້າເມົາຄັບ. ຢ່າລືມໄປມ່ວນໄປຊື່ນກັນຈົນຮອດ 6 ທຸ່ມກັກ ຈົນຮອດ 6 ທຸ່ມຄັບ. ມ່ວນສ່ຳໃດ ສາດນ້ຳຍາມມື້ຄືນ ຫຼິ້ນນ້ຳຍາມມື້ຄືນບໍ່ ຄືຈັ່ງຖະໜົນເຂົ້າໜຽວທາງຂອນແກ່ນບໍ່ ຫຼືວ່າຈັ່ງໃດ ຄວາມແຕກຕ່າງ. ຖ້າມີໂອກາດ ກົດໂທລະສັບມາເວົ້າສູ່ພີ່ນ້ອງຟັງຄັບ ພີ່ນ້ອງຈະໄດ້ໄປທ່ຽວນຳກັນແບບຄຶກຄັກ ແບບມ່ວນໆ ເພິ່ນວ່າ. ຂອບບຸນຂອບຄຸນອີກເທື່ອໜຶ່ງ. ນອກຈາກນັ້ນ ໄປທາງຜາຕັ້ງ ຜູ້ໃຫຍ່ບ້ານບ້ານຜາຕັ້ງ ພ້ອມທີມງານເສືອດຳ ທະລຸໄປຫາບ້ານໄທພັດທະນາ ບ້ານຫ້ວຍໄຊງົວ ບ້ານດົງຕ້ອງ ຫ້ວຍໄຊງົວຄັບ ທະລຸໄປທາງບ້ານລາດ ຫໍຄຳ ນ້ຳໂສມ ນາຍູງ ອຳເພີບ້ານຜື ທຸກໝ່ອງທຸກບ່ອນ ພີ່ນ້ອງກວນວັນ ວຽງຄຸກ ແຖວບ້ານປາໂຄ ແຖວນີ້ຟັງກັນຊັດເຈນຄັບ. ຂອບບຸນຂອບຄຸນຫຼາຍໆ ພີ່ນ້ອງທາງວຽງຈັນ ທຸກຕອກຊອກຮອມ ທຸກຮ້ານຄ້າຮ້ານຂາຍ ທຸກຕະຫຼາດເຊົ້າຕະຫຼາດສົດ. ອ້າວ ມາແລ້ວຄັບ ສາຍນີ້ເຂົ້າມາແລ້ວ ຂໍອະນຸຍາດຮັບສາຍ. ຫວັດດີຄັບ. ຄັບ ຫວັດດີຄັບອາຈານ. ຄັບຜົມ ຕູ້ເຖິງ ໂທລະສັບຜົມໄອ້ເນັດແບບບໍ່ໄດ້ໄປເຕີມຄັບ ແລ້ວຂອງໝູ່ໂທຄັບ. ໂອ້ ໃຊ້ຂອງໝູ່ເນາະ. ເອົາ ວ່າມາ ເປັນໃດມື້ວານເຫດການ? ຄັບຜົມ ຄັບຜົມ ມື້ວານເນີ້ຍເປັນຜູ້ຍິງຄັບ. ອໍ ຄັບ. ຄົນບ້ານຫົວຊາຍແຫຼະ ຢູ່ໝູ່ 12 ໝູ່ 12 ບ້ານຫົວຊາຍ. ແກເປັນຜູ້ປ່ວຍຈິດຕະເວດ. ອໍ ເປັນຜູ້ປ່ວຍຈິດຕະເວດ. ແມ່ນຄັບ. ຄັບ. ບັດນີ້ແກຍ່າງຂ້າມຖະໜົນ ຍ່າງຂ້າມຖະໜົນ ແລ້ວມີຜູ້ເຫັນນັ້ນວ່າລົ້ມຕຶ້ງລົງໂລດວ່າຊັ້ນ. ເຫັນບໍ່? ແລ້ວກໍເບິດສະຕິໄປເລີຍ. ບໍ່ຮູ້ເມື່ອ ຜົມ ພໍດີມີລົດບ້ານແກງມາແຈ້ງ. ຄັບ. ມາແຈ້ງຢູ່ສູນວ່າ ຊຸມເຈົ້າພາກັນໄປເບິ່ງແດ່ ມີຄົນລົ້ມຢູ່ກາງຖະໜົນ. ຄັບ. ຢ້ານລົດຢຽບວ່າຊັ້ນ. ພວກຜົມກໍເລີຍລົງໄປຄັບ. ນັ້ນ. ໄປກໍເລີຍໄດ້ໄປ ປະຖົມພະຍາບານ ເອົາອອກຈາກກາງຖະໜົນ. ຄັບ. ລົດຍັງບໍ່ມາບໍ່ຊ່ວງນັ້ນ? ຂຶ້ນໄປໄວ້ເກາະກາງ ປະສານຫົວໜ້າສຸລິຍາໄປເອົາ. ໂອ້ ຫົວໜ້າສຸລິຍາ ພັນພ້າວ ສົ່ງໂຮງບານ. ສົ່ງໂຮງພະຍາບານບ້ານເຮົາບໍ່ ຫຼືວ່າທ່າບໍ່? ສົ່ງສີໃໝ່ຄັບ. ຄັບ. ກໍເລີຍປອດໄພຄັບ. ກໍເລີຍປອດໄພເນາະ. ເວລາ 10 ໂມງລະຄັບ ມື້ວານນີ້. ອໍ ເວລາປະມານ 10 ໂມງເຊົ້າ. ຄັບ ຄັບ. ຄັບຜົມ ປອດໄພຄັບ. ປອດໄພ ບໍ່ມີບັນຫາ. ລົດບໍ່ໄດ້ແລ່ນມາພ້ອມ. ມີເຄສດຽວນັ້ນລະຄັບ ມື້ວານນີ້. ໂອ້ ມີເຄສດຽວເນາະ ມີ ຄັບ ຈຸດດຽວ. ກໍຂໍເພີ່ມເຕີມແດ່ເດີອາຈານເດີ. ຄັບ ຄັບ. ມື້ວານນີ້ກໍມີຜູ້ໃຫຍ່ໃຈດີເພິ່ນໄດ້ມອບເຂົ້າປາອາຫານ ຄັບ ມາສົ່ງໃຫ້ສູນ ອປພລ. ຄັບ. ກໍມີຄຸນຍາຍສົມພອນ ຄຸນຍາຍສົມພອນ ສີພິນິດ ແລ້ວກໍຫົວໜ້າພັດທະນາຊຸມຊົນ ຄັບ ສີທັງໃໝ່. ຄັບ. ແລ້ວກໍຜູ້ໃຫຍ່ພິທັກ ໝູ່ 14 ຜູ້ໃຫຍ່ ສີທັງໃໝ່ ສີທັງໃໝ່ ພິທັກ ແລ້ວກໍນາຍຕ້ອມ ຢູ່ໜ້າສູນນີ້ຄັບ ເພິ່ນໄດ້ນຳເຄື່ອງດື່ມມາໃຫ້. ຄັບ ຄັບ. ແລ້ວກໍຮອງສັກ ຮອງປະຫຼັດ ອປຕ. ຄັບ. ສີທັງໃໝ່ຄັບ ເພິ່ນກໍໄດ້ນຳເຄື່ອງດື່ມມາໃຫ້ຄັບ ມື້ວານນີ້. ໂອ້ ທາງ ຂອບບຸນຂອບຄຸນເດີຄັບເດີ ທຸກໆທ່ານທີ່ເອົາເຄື່ອງດື່ມ ເອົາເຂົ້າປາອາຫານມາໃຫ້ຄັບ. ຄັບ ຄັບ ຄັບ. ຄັບ ມີແຄ່ນີ້ຄັບອາຈານ. ຄັບຜົມ ຂອບຄຸນມາກຄັບ. ຄັບ ຫວັດດີຄັບ. ຄັບ ຫວັດດີຄັບ ທຸກສຽງທຸກສາຍທຸກກຳລັງໃຈຄັບ. ຊ່ວງນີ້ທາງນັກການເມືອງທ້ອງຖິ່ນຢູ່ໃນເຂດເທດສະບານຕຳບົນສີຊຽງໃໝ່ ກຳລັງຫາສຽງ ກຳລັງແຫ່ປ້າຍຊ່ວງສົງການຄັບ ຫຼືວ່າທາງພຸ້ນ ສທ ໃນເຂດເທດສະບານຕຳບົນໜອງປາປາກ ກຳລັງຫາສຽງ ຫຼິ້ນສົງການໄດ້ຄັບ. ບໍ່ສາມາດຊິໄປຈ່າຍແຈກ ບໍ່ສາມາດຊິໄປເອີ່ຍຊື່ ບໍ່ສາມາດຊິໄປເວົ້າໄດ້ເດ້ພີ່ນ້ອງເອີຍ ໃຫ້ລະມັດລະວັງຈັກໜ່ອຍ. ຕ້ອງລະມັດລະວັງຄັບ ບໍ່ສາມາດຊິໄປເອົານ້ຳໄປໃຫ້ຈຸດນັ້ນຈຸດນີ້ ເອີ່ຍຊື່ຈັ່ງຊັ້ນຈັ່ງຊີ້ ບໍ່ໄດ້ ຜິດກະຕິກາ ຜິດກົດໝາຍ ກກຕ ຄັບ. ຕ້ອງລະມັດລະວັງເປັນພິເສດ. ນັກການເມືອງທ້ອງຖິ່ນກຳລັງຫາສຽງຢູ່ນີ້ຄັບ ບອກກັນໄວ້ ເຕືອນກັນໄວ້ເບິດສູ່ຄົນກໍແລ້ວກັນ ທຸກຄະນະ ທຸກກຸ່ມພ້ອມ ທຸກ ສຽງທຸກສາຍ ທຸກໝ່ອງທຸກບ່ອນຄັບ ທົ່ວປະເທດ ທົ່ວທັງຈັງຫວັດໜອງຄາຍພ້ອມ ຫຼາຍໆເທດສະບານກຳລັງຫາສຽງກັນຢູ່ຢ່າງຈ້າລະວັນ. ເອົາລະຄັບ ຊ່ວງກຳລັງຖ້າທຸກສຽງທຸກສາຍ ຂໍບຸນຂອບຄຸນ ລືມບໍ່ໄດ້ຄືເວດຊະພັນຢາກາໂນ ປອກສອບທີ່ຈຳກັດ ຢູ່ໃນຊ່ວງວັນຢຸດ ຢຸດ 4-5 ມື້ນຳກັນ ຊ່ວງເທດສະການສົງການຄັບ ລົດຫຼາຍ ພີ່ນ້ອງຢ່າມອງຂ້າມຄວາມປອດໄພຄັບ ດ້ວຍຄວາມເປັນຫ່ວງ ສາຍດ່ວນ ຄປພ 1186 ສາຍດ່ວນ ຄປພ 1186 ຂໍອະນຸຍາດເດີນທາງຕໍ່ຄັບ ໄປສຳຫຼວດຕວດສອບ ໄປສຳຫຼວດຕວດສອບຂ່າວຄາວຕ່າງໆ ຈາກໜ້າໜຶ່ງຂອງໄທລັດວ່າຈັ່ງໃດຄັບ. ໜ້າໜຶ່ງໄທລັດເຊົ້າມື້ນີ້ວ່າຈັ່ງໃດ ມະຫາສົງການ ນີ້ໜ້າໜຶ່ງນີ້ຄັບ ຂ່າວໃຫຍ່ເທີເລີດໂຕຂາວ ມະຫາສົງການ ນາຍົກລັດຖະມົນຕີນຳເບິ່ງພາເລດກະຫຶ່ມ ນັກທ່ອງທ່ຽວທະລັກຖະໜົນເຂົ້າສານກຸງເທບ ສີລົມ ທົ່ວປະເທດໄທຄຶກຄັກ ສາດນ້ຳຊຸ່ມຊ່ຳ ອຸບັດຕິເຫດມື້ແລກ ມື້ແລກອຸບັດຕິເຫດລົ້ມຫາຍຕາຍຈາກກັບບ້ານເກົ່າໄປບໍ່ໜ້ອຍບໍ່ຫຼາຍ 27 ສົບ 27 ສົບມື້ແລກນີ້ຄັບນີ້. ໂອ້ ພີ່ນ້ອງເອີຍ ເອົາໄປມາກໍເລີຍເປັນເລື່ອງເສົ້າ ຍ້ອນຄວາມປະໝາດເລີນເລີ້ ຂັບລົດຂັບລາ ໂດຍສະເພາະມໍເຕີໄຊຫຼາຍກວ່າໝູ່. ພໍ້ 35 ສົບ ຫາຍ 59 ໄຮ້ແວວລອດຊີວິດ. ກ່ຽວກັບຕຶກ ສຕງ ຖະຫຼົ່ມ ພໍ້ແລ້ວ 35 ສົບ ຫາຍ 59 ຍັງບໍ່ເຫັນ ໄຮ້ແວວລອດຊີວິດຄັບ ເປັນຂ່າວ. ອ້າວ ສາຍນີ້ເຂົ້າມາ ຂໍອະນຸຍາດຮັບສາຍ. ຫວັດດີຄັບ. ครับ สวัสดีครับ อาจารย์ ขอเพิ่มเติมนะครับ ลืมท่านกำนันครับ ໂອ້ ທ່ານກຳນັນ ທ່ານກຳນັນເພິກ ครับ ມື້ວານທ່ານກຳນັນເພິກກໍໄດ້ນຳເຄື່ອງດື່ມມາໃຫ້ກັບນ້ຳຄັບ ລືມ. ອໍ ຄັບ ຂໍໂທດເດີກຳນັນເດີ ຂໍໂທດເດີ ລືມ. ທ່ານກຳນັນເພິກ ເອົາເຄື່ອງດື່ມເອົານ້ຳມາ. ມື້ນີ້ຜູ້ໃຫຍ່ວິໄຊຄັບ ທີ່ໄດ້ມາເຂົ້າເວນທາງສູນ ອປພລ ອປຕ ພັນພ້າວຄັບ. ຜູ້ໃຫຍ່ວິໄຊນີ້ໄປໃສ ພີ່ນ້ອງຮູ້ຈັກເບິດເນາະ. ຄັບ ຜູ້ໃຫຍ່ວິໄຊມາມື້ນີ້ລະຄັບ. ໂອ້ ມື້ວານລາວຍາກວຽກຢູ່ທາງວັດປ່າໜອງແວງແສງເພັດ. ມື້ວານນີ້ມັນໝູ່ 8 ຄັບ ຜູ້ໃຫຍ່ບ້ານໝູ່ 8 ມາຄັບ ມື້ວານນີ້ກັບຜູ້ຊ່ວຍ. ລາວມາລາຍ ຜູ້ໃຫຍ່ວິໄຊມາລາຍງານໂຕຈັກໂມງຈັກນາທີ ຢ່າລືມແຈ້ງເດີ ຕູ້ເຖິງ. ຄັບ ຄັບ ກໍເລີ່ມ 8 ໂມງລະຄັບ. ນັ້ນແລ້ວ ລາວມາຈາກ 8 ໂມງເຖິງ 6 ທຸ່ມຄັບ. 8 ໂມງ 1 ນາທີ 8 ໂມງ 10 ວິນາທີ ລາຍງານໂລດ ຜູ້ໃຫຍ່ວິໄຊມາ. ຄັບຜົມ ຄັບຜົມ ຄັບ ຂອບຄຸນຄັບອາຈານ. ຄັບ ຄົນດີມີຄຸນນະພາບ ຕ້ອງຕົງຕໍ່ເວລາ ຕົງຕໍ່ເວລານີ້ສຳຄັນເລີຍຄັບ ວິຊາລູກເສືອ ຕົງຕໍ່ເວລາເປັນເລື່ອງສຳຄັນທີ່ສຸດ. ເພາະສະນັ້ນ ຜູ້ນຳແຕ່ລະໝູ່ບ້ານ ແຕ່ລະຊຸມຊົນ ຄຳວ່າຕົງຕໍ່ເວລາ ວິຊາລູກເສືອຕ້ອງນຳມາໃຊ້ຈັກໜ່ອຍ ໄມ່ໃຊ່ເກີນເວລາ ຕ້ອງຮ້ອງເພງຕົງຕໍ່ເວລາ ປະມານນັ້ນ. ເວລາເຂົ້າເວນເຂົ້າຍາມມາກ່ອນແຮ່ງດີຄັກ. ນອກຈາກນັ້ນ ກອບລອງກອບຍ່ອຍຄັບ ມີຫຍັງແດ່? ສສ ເພື່ອໄທຍັງອຶດອັດ ພູມໃຈໄທຄັບ ການເມືອງ ຫຼິ້ນການເມືອງເກີນໄປ ເພິ່ນວ່າ. ຂ້າຊິງເສື້ອຊັອບ ນັກສຶກສາວິສະວະປີ 4 ປາດໂທ້ ໂພດເຫຼືອຂ້າກັນລົ້ມຫາຍຕາຍຈາກ ພີ່ນ້ອງເອີຍ. ປານສົ່ງລູກຊາຍໄປຮຽນໜັງສື ສົ່ງໄປ ຂ້າແກ່ງກັນ ຂ້າຊິງເສື້ອຊັອບ ນັກສຶກສາວິສະວະປີ 4 ພໍ່ກັບແມ່ນີ້ ໂອ້ຍ ໄຫ້ກ້ອງກົ້ນກ້ອງກ້ອຍ ພີ່ນ້ອງເອີຍ ລູກຊາຍຕາຍ ຈັກຊິວ່າຈັ່ງໃດ. ຜິດແຕ່ງຊຸດເຄື່ອງແບບໄຮໂຊເກ ອ່ວມ ອອລະໄທຄັບ ມີຄວາມຜິດເປັນຂ່າວ. ຈາກໜ້າໜຶ່ງໄທລັດ ມາດ່ວນໄທລັດຄັບ ດ່ວນໄທລັດເຂົ້າມາ ວ່າຈັ່ງໃດແດ່ຄັບ? ສົງການທາງອຳເພີພິມາຍ ໂຄລາດ ສົງການທາງພິມາຍຄັບ ອຳເພີພິມາຍ ໂຄລາດ ເດືອດ ເດືອດປານນ້ຳຄັບ ຈາກນ້ຳເຢັນກາຍເປັນນ້ຳຮ້ອນ. ສົງການພິມາຍເດືອດ ກຸ່ມໄວລຸ້ນ ກຸ່ມໄວລຸ້ນຖຽງກັນ ຕີກັນ ທະເລາະກັນ ຕີກັນ ຖືມີດໄລ່ຂ້າກັນກາງຖະໜົນ ປາດໂທ້ ຮູ້ຮອດໃສ ອາຍໄປຮອດຫັ້ນບາດເນີ້ຍ. ເມືອງໂບລຳໂບລານຄັບ ອຳເພີໂບລຳໂບລານ ທາງພິມາຍເດືອດ ກຸ່ມໄວລຸ້ນທະເລາະ ຖຽງກັນ ຕີກັນ ໄລ່ຕີກັນ ຖືມີດກາງຖະໜົນຂ້າກັນ ປານສະໄໝ ໂອ້ ໂບລຳໂບລານເນາະນີ້ເນາະ ຖືມີດໄລ່ຂ້າກັນຄັບ ບໍ່ອາຍຜູ້ອາຍຄົນ ບໍ່ເກງກົວກົດໝາຍຫຍັງ ບໍ່ຢ້ານຮອດຕຳຫຼວດ. ນີ້ຄືທາງພິມາຍຄັບ ລູກຫຼານບ້ານເຮົາເຈົ້າຂ້ອຍ ຫ້າມເອົາເປັນຕົວຢ່າງ ຮູ້ຮອດໃສ ອາຍໄປຮອດຫັ້ນ. ພໍ່ກັບແມ່ອຸກໃຈພ້ອມ ຜູ້ໃຫຍ່ບ້ານກຳນັນກໍອຸກໃຈ. ເປັນຫຍັງຄືອຸກໃຈ ຜູ້ໃຫຍ່ບ້ານກຳນັນ? ເອົາອີກແລ້ວລູກບ້ານຂ້ອຍ ເອົາອີກແລ້ວ ລູກບ້ານຂ້ອຍບໍ່ໄດ້ເປັນໝູ່ບ້ານແຜ່ນດິນທຳແຜ່ນດິນທອງແລ້ວ ເອົາອີກແລ້ວ ແໜບທອງຄຳຜົມກໍບໍ່ໄດ້ນຳໝູ່ເດີ ຄັນລູກບ້ານຜົມເປັນແບບເນີ້ຍ. ນັ້ນ ເຫັນບໍ່ ເປັນຈັ່ງຊັ້ນ. ຖະໜົນເຂົ້າໜຽວທາງເມືອງຂອນແກ່ນຄັບ ຖະໜົນເຂົ້າເມົາວ່າຈັ່ງໃດ? ທາງໂພຕາກ ບ້ານໄຮ່ດອນໄພ ບ້ານສັນຕິສຸກ. ຖະໜົນເຂົ້າໜຽວທາງເມືອງຂອນແກ່ນ ຄື້ນມະນຸດມື້ແລກ ຄື້ນມະນຸດມື້ແລກຄັບ. ຄົນຖ້າລຸ້ນມື້ຕໍ່ໄປ ຫວັງທຳລາຍສະຖິຕິເກົ່າສະຖິຕິເດີມຄັບ. ຍາວຢຽດ ຍາວເປັນກິໂລ ຄົນແໜ້ນອຽດ. ແຕ່ວ່າມື້ແລກບໍ່ປານໃດຄັບ ມື້ແລກຖະໜົນເຂົ້າໜຽວສຸດສັ້ນ ປະມານ ບໍ່ຍາວຄັບ ບໍ່ຍາວ ຖືວ່າສັ້ນ ປະມານກິໂລກວ່າໆ ຖືວ່າສັ້ນ. ແຕ່ວ່າມື້ຕໍ່ໄປ ມື້ນີ້ມື້ອື່ນນີ້ອາດຈະຍາວຫຼາຍກິໂລຄັບ. ນີ້ຄືຖະໜົນເຂົ້າໜຽວ ຈາກຖະໜົນເຂົ້າໜຽວຄັບ ຕົງມາທາງ ນີ້ກະດ່ວນຄັບ ລົດເກັງຫຼັບໃນ. ອ້າວ ຈະເປັນຈັ່ງໃດມາຄືໄດ້ຫຼັບໃນລົດເກັງເນາະ? ລົດເກັງຫຼັບໃນ ລົດເກັງບໍ່ໄດ້ຫຼັບ ແຕ່ວ່າຄົນຂັບຫຼັບຄັບ. ຄົນຂັບລົດເກັງນັ້ນລະຫຼັບ ລົດເກັງບໍ່ໄດ້ຫຼັບ. ລົດເກັງ ຄົນຂັບລົດເກັງຫຼັບໃນ ແລ່ນຕຳທ້າຍລົດແຈັດ. ລົດເກັງຫຼັບໃນແລ່ນຕຳທ້າຍລົດແຈັດເທິງທາງດ່ວນບູລະພາວິຖີ. ຫຼານນ້ອຍ 7 ເດືອນ ຫຼານນ້ອຍ 7 ເດືອນ ຖືກກະແທກຕາຍຄໍລໍ ບາດເຈັບຫ້າ. ເຫັນບໍ່ຄັບ? ຫຼານນ້ອຍເພິ່ງເກີດມາໄດ້ 7 ເດືອນ ລືມຕາເບິ່ງໂລກ. ພີ່ນ້ອງເອີຍ ຕ້ອງກັບບ້ານເກົ່າ ລົ້ມຫາຍຕາຍຈາກພໍ່ກັບແມ່ເສຍໃຈ ບາດເຈັບຫ້າ ຍ້ອນຂັບເລັວເກີນພິກັດ ຍ້ອນຟ້າວຍ້ອນຟັ່ງຄັບ. ນີ້ຄືບັນຫາ ອຸບັດເຫດເພດໄພເກີດຂຶ້ນໄດ້ທຸກວິນາທີ. ເພາະສະນັ້ນຢ່າມອງຂ້າມ ໄປເຮັດປະກັນໄພໄວ້ ດ້ວຍຄວາມເປັນຫ່ວງ ສາຍດ່ວນ ຄປພ 1186. ນອກຈາກນັ້ນຄັບ ນອກຈາກນັ້ນກໍຍັງອີກຫຼາຍກຣອບຫຼາຍຂ່າວ. ສາງປົມແຄ້ນ ສາງປົມແຄ້ນຄັບໄວລຸ້ນ. ອັນນີ້ບໍ່ແມ່ນທາງພີໄມຄັບ ທາງພາກໃຕ້ຈັງຫວັດຕຣັງ ຈັດງານສົງການ. ຄົນຈັດງານຄັບ ຄົນຈັດງານຕຽມງານມາຫາ ຕຽມໂຕະເກົ້າອີ້ ຕຽມຕັ່ງ ຕຽມໂຕະ ຕຽມງານອາຫານການກິນ ໂອ້ໂຫ ເຍອະແຍະມາກມາຍ ທາງຈັງຫວັດຕຣັງ. ປາກົດວ່າໄວລຸ້ນບໍ່ໄດ້ຈັດງານນີ້ຄັບ ໄວລຸ້ນມາທ່ຽວ ຕັ້ງໃຈຊິມາທ່ຽວມາພໍ້ກັນ ສອງກຸ່ມໃຫຍ່ ສອງກຸ່ມໃຫຍ່ ພີໄມກໍບໍ່ນ້ອຍໜ້າ ອັນນີ້ຈັງຫວັດຕຣັງກໍບໍ່ທຳມະດາຄັບ ແທງກັນຕາຍ. ໄວລຸ້ນພໍ້ກັນ ຄົນໄທນຳກັນຂ້າກັນຕາຍຄັບ. ຈັກແມ່ນຜິດກັນຕັ້ງແຕ່ຍາມໃດ ບໍ່ໃຫ້ອະໄພເຊິ່ງກັນແລະກັນ ຂ້າກັນຕາຍໃນງານສະເໜ່ມະຫາສົງການຈັງຫວັດຕຣັງ. ຜູ້ຈັດງານຄັບ ປະກາດເລີຍຄັບ ຜູ້ຈັດງານສັ່ງຍົກເລີກງານທັນທີ ບໍ່ຕ້ອງຈັດ. ນີ້ພວກເຈົ້າຂ້າກັນຕາຍ ບັກຫຼ້າຄຳແພງຂ້າກັນຕາຍແລ້ວ. ຜູ້ຈັດງານຄັບ ສັ່ງຍົກເລີກງານທັນທີ ໃນງານສະເໜ່ມະຫາສົງການທາງຈັງຫວັດຕຣັງ. ເອົາຄັກບໍ່? ໝູ່ວ່າຊິທ່ຽວກໍເລີຍບໍ່ໄດ້ທ່ຽວ ຍ້ອນເຈົ້າຂ້າກັນຕາຍສອງຄົນເນາະນີ້ເນາະ ອີ່ພໍ່ເອີຍ. ບ້ານເຮົາເຈົ້າຂ້ອຍຫ້າມບໍ່ເປັນຕົວຢ່າງເດີ ຫ້າມບໍ່ເປັນຕົວຢ່າງ. ນີ້ຄືດ່ວນໄທລັດ ຈາກດ່ວນໄທລັດມາທາງໜ້າໜຶ່ງຂອງເດລິນິວເຊົ້າມື້ນີ້ຄັບ. ໜ້າໜຶ່ງເດລິນິວເຊົ້າມື້ນີ້ ສົງການສອງມື້ ສົງການສອງມື້ ຕ້ອງທະລັກ ອຸບັດເຫດເພດໄພຕ່າງໆຄັບ. ຕ້ອງກັບບ້ານ ບໍ່ໄດ້ທ່ຽວສົງການນຳໝູ່ ໄປທ່ຽວກັບຍົມພະບານ 59 ສົບ ສອງມື້ນີ້ຄັບ 59 ສົບ ຊິງຍ້ອນຂີ່ມໍເຕີໄຊເມົາແລ້ວຂັບ ຍ້ອນຊິງຈວດໆຈາດໆ ຜູ້ໃດບອກກໍບໍ່ຟັງ ພໍ່ແມ່ບອກກໍບໍ່ຟັງ ຕຳຫຼວດບອກກໍບໍ່ຟັງ ຜົນທ້າຍ ຍົມພະບານກໍເລີຍເອົາໄປສອບສວນຄັບ. ຍົມພະບານເອົາໄປສອບສວນ 59 ສົບ ກຸງເທບຍຶດແຊ້ມ ຕຳຫຼວດຈັບ ຕຳຫຼວດຈັບບໍ່ໜ້ອຍບໍ່ຫຼາຍ ສອງມື້ 170,000 ຄົນ ແຫກກົດໝາຍຄັບ. ຕຳຫຼວດຈັບ 170,000 ຄົນ ແຫກກົດໝາຍ ບໍ່ຟັງກົດໝາຍ ບໍ່ເຊື່ອກົດໝາຍ. ນີ້ເປັນຈັ່ງຊັ້ນ ຍາກພໍ່ຍາກແມ່ ຍາກຜູ້ໃຫຍ່ບ້ານ ຍາກກຳນັນຄັບ. ໃຫ້ລະມັດລະວັງບ້ານເຮົາ ລູກຫຼານ ຫ້າມເອົາເປັນຕົວຢ່າງ. ອີ່ພໍ່ອີ່ແມ່ເຮົາແຮ່ງຫາເງິນຍາກ ອີ່ພໍ່ກັບອີ່ແມ່ແຮ່ງຫາເງິນຍາກເດີ. ຢ່າໃຫ້ຂາຍຮົ້ວຂາຍສວນ ຂາຍໄຮ່ຂາຍນາ ຍ້ອນລູກຫຼານໄປຂ້າຄົນຕາຍຄັບ. ນອກຈາກນັ້ນ ພໍ້ສົບຕຶກ ສຕງ ລຸຍຄົ້ນເສັ້ນເງິນໂອນເຂົ້າສອງຊາວຈີນ DSI ເອີ້ນສອບກ່າວລູດ. ພະມ້າໄຫວ ມື້ວານນີ້ ພະມ້າໄຫວອີກແລ້ວ ແຜ່ນດິນໄຫວ 5.9 ປະເທດໄທຜະວາຊ້ຳຄັບ. ພະມ້າໄຫວ 5.9 ປະເທດໄທຜະວາຊ້ຳ. ໂອ້ຍ ມັນຄືນານແລ້ວແທ້ເນາະ. ປານໃດຊິເບິດ ປານໃດຊິເຊົາໄຫວ ເທວະດາຟ້າດິນ ແມ່ນາງທໍລະນີ ປານໃດຊິເຊົາ ມັນຄືຂະເຍົາໂດນແທ້. ນອກຈາກນັ້ນຄັບ ກອບລອງກອບຍ່ອຍຂອງເດລິນິວເຊົ້າມື້ນີ້ ປີໃໝ່ໄທສະໜຸກສຸດວຽງ ສາດກັນສະໃຈ ໄຫວ້ພະທຳບຸນທົ່ວປະເທດ. ນາຍົກພາຄອບຄົວໄປຊຽງໃໝ່ພາກເໜືອ. ນາຍົກທັກສິນອວຍພອນໃຫ້ຮັກແພງກັນ ທຸກຄົນມີຄວາມສຸກ. ສອງມື້ຕາຍ 59 ສົບ ຍ້ອນສົງການເລືອດ ຂັບເລັວ ມໍເຕີໄຊອັນດັບໜຶ່ງ ຕະລຶງຈັບພຸ້ງ 170,000 ຄົນຄັບ. ນັ້ນ ເຫັນບໍ່ລະ? ຖືກຈັບຍາກບໍ່ຄັບ? ຍາກ. ພະມ້າດິນໄຫວ 5.9 ໄທຂວັນຜະຫວາຊ້ຳລອຍ ຊຽງລາຍ ຊຽງໃໝ່ສະເທືອນຄັບ ພໍ້ສົບເພີ່ມໃຕ້ຕຶກ ສຕງ ເປັນຂ່າວ. ເອົາມາເວົ້າສູ່ກັນຟັງ ນັ້ນຄືດ່ວນຂອງເດລິນິວໄທລັດ. ນອກຈາກນັ້ນກໍຍັງອີກຫຼາຍກຣອບຫຼາຍຂ່າວຄັບ ອີກຫຼາຍກຣອບຫຼາຍຂ່າວ. ນີ້ ຄົນທະລັກສີລົມເຂົ້າສານ ສາດນ້ຳສະຫຼອງປີໃໝ່ໄທສະໃຈ ທົ່ວປະເທດຈັດງານຄຶກຄັກ ເຂົ້າວັດອີ່ມບຸນ. ນາຍົກທັກສິນໄຫວ້ພະອວຍພອນໃຫ້ທຸກຄົນຮັກແພງກັນ ສາມັກຄີກັນ ສະເໜີໂຕເຈີທຳ. ນາຍົກທັກສິນຢັນເຈລະຈາພາສີໄດ້ ໄທປັບດີນການຄ້າ ມີເວລາບິນໄປຄຸຍເອງຄັບ. ປະມານນັ້ນ ກ່ຽວກັບທຳຂຶ້ນພາສີ ແຕ່ວ່າກະຊະລໍໄວ້ 3 ເດືອນ 90 ມື້ ເປັນຂ່າວ. ນີ້ຄືອັນໃດດີມີປະໂຫຍດ ນຳໄປຄິດນຳໄປໃຊ້, ອັນໃດບໍ່ດີ ເອົາໄປຖິ້ມລົງແມ່ນ້ຳໂຂງ. ຫາໝ່ອງຖິ້ມບໍ່ໄດ້ກໍໄປທາງຫາດຊາຍທອງ ບ້ານຫົວຊາຍ. ແຕ່ລະມື້ ແຕ່ລະມື້ ເມື່ອວານພີ່ນ້ອງກໍຫຼາຍ. ນາຍົກແດງເຈົ້າເກົ່າ ພີ່ເປົ້າຄົນເດີມເຮົາ ຕຽມພ້ອມ ຕຽມພ້ອມທຸກຢ່າງຕ້ອນຮັບພີ່ນ້ອງມາທ່ຽວຫາດຊາຍທອງບ້ານຫົວຊາຍ. ທ່ຽວຫາດຊາຍທອງບ້ານຫົວຊາຍຮຽບຮ້ອຍ ມາສົງພະທາງແດນມະຫັດສະຈັນດອນປ່າເປື່ອຍ ແລ້ວພີ່ນ້ອງຈະມີຄວາມສຸກກັບອາຫານສະໝອງຍາມເຊົ້າຍົກຕໍ່ໄປ. ກັບມາພໍ້ກັນຍົກທີສອງຄັບ. คิดทองให้ได้ทอง คิดเงินให้ได้เงิน คุณกำลังรับฟัง อาหารสมองยามเช้า ริมฝั่งโขง กับรายการ เอิ้นให้ลุก ปลุกให้ตื่น เอิ้นให้ลุก ปลุกให้ตื่น อยู่นะครับ อยู่นะคะ อยู่นะคะ รวย ขอให้รวย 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 เกิดเป็นผู้หญิงนี่แสนลำบากใจจริงๆ นะเธอ อ้าว ทำไมล่ะเธอ ก็อย่างที่ฉันเป็นอยู่เดี๋ยวนี้แหละ ปวดท้องน้อย ปวดบั้นเอว ทรมานจริงๆ ซื้อกาโน่หน่อยค่ะ ซื้อกาโน่นะครับ ซื้อกาโน่นะคะ จะต้องรีบไปซื้อมาแล้วล่ะ กาโน่ จำชื่อกาโน่ กาโน่ กาโน่ คนรุ่นใหม่ใช้กาโน่ ยาน้ำว่านชักมดลูกกาโน่ จัดจำหน่ายโดยบริษัทเวชภัณฑ์ยากาโน่ ป๊อกซอฟตี้ เครื่องหมายการค้าตรามือรับเหรียญทอง ยกสุดท้าย ยาป๊อกกล่องสีเขียว ตรามือรับเหรียญทอง ใช้บรรเทาอาการปวดเมื่อยตามกล้ามเนื้อ เคล็ดขัดยอก ยาป๊อก น้ำมันยาป๊อกกล่องสีเขียว ตรามือรับเหรียญทอง บรรเทาอาการปวดเมื่อย เคล็ดขัดยอก มีจำหน่ายตามร้านขายยาทั่วไป โรคริดสีดวงทวารหนักเป็นแล้วทรมาน เริ่มต้นจากมีอาการคันบริเวณขอบรูทวาร และมีอาการปวดถ่วงทวารหนัก ถ้าปล่อยไว้นาน อาจมีแผลเป็นรูปกลีบมะเฟือง และเป็นหน่อคล้ายเดือยไก่ มีเลือดไหลซึม ถ้าเป็นมาก จะถ่ายออกมาเป็นเลือด สามก๊กมาแล้ว ยาเม็ดบรรเทาริดสีดวงทวารหนักตราสามก๊ก ยาเม็ดบรรเทาริดสีดวงทวารหนัก สามก๊กตรา 500 ชนิดแคปซูล จัดจำหน่ายโดยบริษัทเวชภัณฑ์ยากาโน่ ป๊อกซอฟตี้ จำกัด เครื่องหมายการค้าตรามือรับเหรียญทอง กล่องละ 350 บาท มีจำหน่ายตามร้านขายยาชั้นนำทั่วไป ລູກແອວ ລູກໄຫ້ ເປັນໄຂ້ໄປຫາໝໍ. ໂອ້ຍ ຊ່ວຍດ້ວຍ ຊ່ວຍດ້ວຍ ຊ່ວຍໜ່ອຍຄຸນໝໍ. ໄປຄລີນິກນາຍແພດຈາມິກອນ ຫຼືວ່າໝໍດອດໃຈດີ ຕັ້ງຢູ່ຕົງຂ້າມຕະຫຼາດສົດສີຊຽງໃໝ່ ໄປມາຫາງ່າຍ ຕວດຮັກສາໂລກທົ່ວໄປ ເດັກ ຜູ້ໃຫຍ່ ຜູ້ສູງອາຍຸ ຄວາມດັນ ເບົາຫວານ ຕວດນ້ຳຕານໃນເລືອດ ໂລກທາງເດີນອາຫານ ທາງເດີນຫາຍໃຈ ປວດກ້າມເນື້ອ ຂໍ້ກະດູກເສື່ອມ ມີວິຕາມິນ ບຳລຸງຜິວ ບຳລຸງຮ່າງກາຍ ບໍລິການສົ່ງຕວດເອັກຊະເຣຄອມພິວເຕີ ຕວດຄື້ນແມ່ເຫຼັກໄຟຟ້າ ໄປຄລີນິກນາຍແພດຈາມິກອນ ຢູ່ຕົງຂ້າມໜ້າຕະຫຼາດສີຊຽງໃໝ່ ຕວດດີ ມີມາດ ຕະຖານ ບໍລິການເໝືອນຍາດພີ່ນ້ອງ ເປີດບໍລິການຊຸມື້ ຕ້ອງໄປຫາໝໍດອດໃຈດີ ສອບຖາມໄດ້ 084-887-7586 094-357-5599. ຈຶ່ງຍອມຖອດແຫວນທີ່ແມ່ເຄີຍສວມນິ້ວໃຫ້ ໝັ້ນແຟນດ້ວຍແຫວນແມ່ ເພາະເປັນຄຳແທ້ໆ 100% ມີໃບຮັບປະກັນຈາກຮ້ານກອງແພງຄຳຜິວ ນະຄອນຫຼວງວຽງຈັນ. ແມ່ນແລ້ວ ຄັນໄດ້ຄຳຈາກຮ້ານຂາຍຄຳກອງແພງຄຳຜິວ ບໍ່ວ່າສ້ອຍຄໍຄຳ ສ້ອຍແຂນ ແຫວນ ຕຸ້ມຫູ ຮູບປະພັນທຸກຊະນິດ ລວດລາຍງາມໆ ຫຼາກຫຼາຍ ທຸກທ່ານໝັ້ນໃຈ 100% ຢູ່ຕະຫຼາດເຊົ້າ ມ.2 ຊັ້ນ 2 ຫ້ອງ 36 ໜ້າລິບ ຮ້ານຂາຍຄຳກອງແພງຄຳຜິວ ຮ້ານຂາຍຄຳກອງແພງຄຳຜິວ ຍັງຮັບຊື້ຂາຍແລກປ່ຽນຄຳ ໄດ້ລາຄາສູງຖືກໃຈ. ນອກຈາກນັ້ນຍັງຮັບອອກແບບຄຳ ຕີຄຳຕາມແບບຕາມສັ່ງທີ່ລູກຄ້າຕ້ອງການ. ຮ້ານຂາຍຄຳກອງແພງຄຳຜິວ ມີເຄື່ອງກວດເຊັກຄຳທີ່ມາດຕະຖານ, ຄຳທຸກເສັ້ນຈຶ່ງຜ່ານການກວດສອບ, ລູກຄ້າໝັ້ນໃຈ. ຢາກໄດ້ຄຳແລກປ່ຽນຄຳ ໄປຮ້ານກອງແພງຄຳຜິວ ແລ້ວຈະບໍ່ຜິດຫວັງ. ຢູ່ຕະຫຼາດເຊົ້າ ມ.2 ຊັ້ນ 2 ຫ້ອງ 36 ໜ້າລິບ ເຫັນງ່າຍ. ສອບຖາມປຶກສາໄດ້ 021-214-654 55509012. ພໍ່ກອງແພງ ແມ່ຄຳຜິວ ຮັບຮອງຄຸນນະພາບກັບຄຳທຸກເສັ້ນເດີເຈົ້າ. ເພື່ອນແທ້ຊາວສວນຢາງມາແລ້ວ ນາໂນພລັສ ຢາທາໜ້າຢາງສູດສອງພະລັງ ພະລັງທີໜຶ່ງ ທຳໃຫ້ໜ້າຢາງນິ້ມ ໜ້າຢາງໄມ່ດຳ ໄມ່ຕາຍໜຶ້ງ ພະລັງທີສອງ ທຳໃຫ້ນ້ຳຢາງອອກເຍອະ ອອກຫຼາຍມີດ ນ້ຳຢາງນ້ຳໜັກດີ ນາໂນພລັສ ຂະໜາດ 1 ລິດ ທາຕົ້ນຢາງໄດ້ມາກກວ່າ 2,000 ຕົ້ນ ນາໂນພລັສ ເໝາະສຳລັບຢາງອາຍຸ 10 ເຖິງ 18 ປີ ສຳລັບຢາງໃຫຍ່ອາຍຸມາກກວ່າ 18 ປີ ໃຊ້ບິກຊັນ ລະວັງຂອງປອມ ແລະ ຂອງລຽນແບບ ຂອງແທ້ຕ້ອງຊື່ນາໂນພລັສ ຂອງແທ້ຕ້ອງມີຕຣາ ສ.ສະຫວັດດີ 1998 ນາໂນພລັສ ແລະ ບິກຊັນ ຫາຊື້ໄດ້ທີ່ຮ້ານວິລິດຢາງພາລາ ອຳເພີບ້ານຜື ຈັງຫວັດອຸດອນທານີ ຮ້ານສັງຄົມການກະເສດ ອຳເພີສັງຄົມ ຈັງຫວັດໜອງຄາຍ ແລະ ຮ້ານເຄມີກະເສດຊັ້ນນຳໃກ້ບ້ານທ່ານ. ສູດເດັດນາໂນພລັສ ໃຊ້ແລ້ວນ້ຳຢາງເຍອະ ນ້ຳຢາງນ້ຳໜັກດີ. ອີນາງ ຊື້ຫຼືຍັງ? ຊື້ແລ້ວຈ້າ. ຄຸນພີ່ລະຄັບ ຊື້ຫຼືຍັງ? ຊື້ແຕ່ດົນແລ້ວຄັບນ້ອງ. ອ້າວ ພໍ່ໃຫຍ່ ຊື້ຫຼືຍັງຄັບ? ໂອ້ຍ ຊື້ແຕ່ດົນແລ້ວບັກຫຼ້າເອີຍ. ແລ້ວພວກເຈົ້າລະຄັບ? ແໝ ຂ້ອຍຖາມພວກເຈົ້າທີ່ກຳລັງຟັງຂ້ອຍຢູ່ນັ້ນແຫຼະຄັບ ວ່າຊື້ປະກັນໄພ 200 ກັນຫຼືຍັງ? ປະກັນໄພທີ່ຊື້ໄດ້ຕັ້ງແຕ່ອາຍຸ 20 ເຖິງ 60 ປີ ຈ່າຍແຄ່ 200 ບາດຕໍ່ປີ ກໍຄຸ້ມຄອງສູງສຸດເຖິງ 100,000 ບາດ ແຖມຍັງບໍ່ຕ້ອງຕວດສຸຂະພາບກ່ອນສະໝັກອີກດ້ວຍເດີ. ຮູ້ແບບນີ້ແລ້ວ ຍ່ຽວລົດໄປຊື້ກ່ອນເລີຍດີກວ່າຄັບ. ຖ້າເກີນຮ້ອຍ ໃຫ້ປະກັນໄພ 200 ກັບຄົນທີ່ຄຸນຮັກ ໂດຍສຳນັກງານ ຄປພ ສາຍດ່ວນປະກັນໄພ 1186. ນັ້ນລະຄັບ ສາຍດ່ວນ ຄປພ 1186 ຂໍສະແດງຄວາມດີໃຈກັບພີ່ນ້ອງທີ່ໄດ້ເຮັດປະກັນໄພໄວ້ ປະກັນໄພອຸບັດຕິເຫດສ່ວນບຸກຄົນ ໃຫ້ກັບລູກກັບຫຼານ ກ່ອນຈະມາທ່ຽວຫຼິ້ນສົງການຄັບ. ບໍ່ວ່າເດີນທາງໄປຕ່າງຈັງຫວັດຕ່າງອຳເພີ ທຸກໝ່ອງທຸກບ່ອນ 200 ບາດຕໍ່ປີ ຄ່າຄຸ້ມຄອງ 100,000 ບາດ ຄຸ້ມຄ່າຄັບ. ເພາະສະນັ້ນ ຢ່າລືມໄປເຮັດປະກັນໄພໄວ້ນີ້ເດີ ດ້ວຍຄວາມເປັນຫ່ວງ ຈາກສາຍດ່ວນ ຄປພ 1186 ສາຍດ່ວນ ຄປພ 1186 ຢ່າຊະລາໃຈ ຢ່າປະໝາດຄວາມຕາຍ ແຂນຄໍທຸກບາດຍ່າງຄັບ. ເອົາລະຄັບ ສຳລັບຫຼາຍຄົນໂທລະສັບມາຖາມ ເບີໂທລະສັບອູດເນື້ອສົດເບີໃດ ຈະຊື້ເນື້ອ ຈະຊື້ຊີ້ນງົວ ມາຊຸມແຊວກັນກິນສົງການມ່ວນໆ ໄດ້ຄັບ ເບີໂທເບີນີ້ ຖາມອູດເນື້ອສົດໄດ້ 095-329-5764 ຄັບ 095-329-5764. ສຳລັບເບີສວນອາຫານຄົບວົງຈອນອອນຊອນບ້ານຄາເຟ້ ພາລູກພາຫຼານໄປສະຫຼອງວັນເກີດ ໄປກິນວັນເກີດ ໄປຮ້ອງເພງຄາຣາໂອເກະ ກິນຊາກາແຟ ອາຫານຕ່າງໆຄັບ ອາຫານສວນ ອາຫານຄົບວົງຈອນ ເຄື່ອງດື່ມ ມີສວນນ້ຳໃຫ້ລູກໃຫ້ຫຼານໄດ້ຫຼິ້ນພ້ອມ. ສວນອາຫານຄົບວົງຈອນອອນຊອນບ້ານຄາເຟ້ ສະໄຕເກົາຫຼີຄັບ ງາມຄັກ ດ້ານໜ້າກໍງາມ ດ້ານຫຼັງກໍງາມ ເປັນຊຸ້ມ ເປັນຊຸ້ມ ເປັນຊຸ້ມ. ໂອ້ໂຫ ອາກາດເຢັນສະບາຍໆ ບັນຍາກາດດີ ບັນຍາກາດທຳມະຊາດຄັບ ໄປອອນຊອນບ້ານຄາເຟ້. ເບີໂທລະສັບ ເຈ້ລັກກີ້ ຫຼືວ່າຄຸນຍາຍພັນອີສານບ້ານທຸ່ງ ພ້ອມຕ້ອນຮັບທຸກຄະນະ ທຸກຄົນພ້ອມ ເດີ່ນຈອດລົດສະດວກສະບາຍຫາຍຫ່ວງ. ເລີຍບ້ານໂນນສະຫງ່າຄັບ ຖ້າພີ່ນ້ອງຮູ້ຈັກບ້ານໂນນສະຫງ່າ ເລີຍບ້ານໂນນສະຫງ່າ ໄປບ້ານໂຄກໜອງແວງ ເຂົ້າເຂດບ້ານໂຄກໜອງແວງ ແລ່ນຈວດໆໄປ ຕິດຖະໜົນໃຫຍ່ນັ້ນລະຄັບ ຖະໜົນກາງບ້ານກໍວ່າໄດ້ ຖະໜົນເສັ້ນດຽວ ເຫັນໂລດ ອອນຊອນບ້ານຄາເຟ້ຄັບ. ເບີໂທລະສັບເບີນີ້ຄັບ ສຳລອງໂຕໄດ້ຢ້ານເຕັມກ່ອນ 082-457-1145 082-457-1145 ຄັບ. ໄດ້ຍິນແລ້ວກໍບອກຕໍ່ໆກັນໄປ. ສຳລັບພີ່ນ້ອງຄົນສວນຢາງ ຝາກພີ່ນ້ອງໄວ້ ນາໂນພັດບິກຊັນຄັບ ນາໂນພັດບິກຊັນ ເຮັດໃຫ້ໜ້າຢາງນິ້ມ ໜ້າຢາງບໍ່ດຳບໍ່ຕາຍໜຶ່ງ ແລ້ວກໍນ້ຳຢາງໄຫຼອອກມາດີ ໄຫຼອອກມາຫຼາຍຄັບ. ນ້ຳຢາງນ້ຳໜັກດີ ຂາຍໄດ້ລາຄາພ້ອມ. ອາຍຸສວນຢາງບໍ່ເກີນ 18 ປີ ໃຫ້ໃຊ້ນາໂນພັດ. ສວນຢາງສວນໃດເກີນ 18 ປີ ໃຫ້ໃຊ້ບິກຊັນຄັບ. ລະມັດລະວັງຂອງປອມລອກລຽນແບບ. ຂອງແທ້ຕ້ອງຊື່ນາໂນພັດ ຂອງແທ້ຕ້ອງມີຕາ ສ ສະຫວັດດີ 1998. ສີຊຽງໃໝ່ມີຈຳໜ່າຍຂາຍກັນຢູ່ຮ້ານແຕ້ການກະເສດ ແຕ້ອຽມເຮັງ, ອຳເພີສັງຄົມ ຮ້ານສັງຄົມການກະເສດ, ອຳເພີບ້ານຜື ຮ້ານວິລິດຢາງພາລາ ອຳເພີບ້ານຜືຄັບ. ໃຊ້ດີແລ້ວ ບອກຕໍ່ໆກັນໄປ. ນາໂນພັດກັບບິກຊັນ ຂວັນໃຈພີ່ນ້ອງຄົນສວນຢາງທຸກສວນກໍແລ້ວກັນ. ນອກຈາກນັ້ນມື້ນີ້ຄັບ ມີອັນໃດແດ່? ງານສົງການ ປະເພນີສົງການ ທາງເທດສະບານຕຳບົນສີຊຽງໃໝ່ ທ່ານປະຫຼັດຮັກສາການ ປະຕິບັດໜ້າທີ່ແທນນາຍົກເທດສະມົນຕີຄັບ ທ່ານປະຫຼັດຖາວອນ ຈັດງານສົງການເທດສະບານຕຳບົນສີຊຽງໃໝ່ ຢູ່ເທດສະບານຕຳບົນສີຊຽງໃໝ່ຄັບ. ມື້ນີ້ 14 ເມສາ ມື້ນີ້ 14 ເມສາຄັບ ເປັນວັນຄອບຄົວ. ຍາມເຊົ້າ 7 ໂມງເຊົ້ານີ້ຄັບ ທຳບຸນຕັກບາດ ລ້ຽງພະປະຈຳຊຸມຊົນຂອງເຈົ້າຂອງ, ສົງນ້ຳພະ ພະອະລິຍະສົງ ໄຫວ້ພະສີສຸວັນນະຫົງສັດຕະນາຄະລາດ, ລົດນ້ຳດຳຫົວຜູ້ຫຼັກຜູ້ໃຫຍ່, ກໍ່ພະເຈດີຊາຍ, ຂົນຊາຍເຂົ້າວັດ, ຫຼິ້ນນ້ຳສົງການເບິດມື້. ນີ້ຄືມື້ນີ້ວັນຈັນ. ມື້ອື່ນ 15 ເມສາ ວັນປີໃໝ່ໄທ ກະທຳບຸນຕັກບາດຍາມເຊົ້າ. ຫຼັງຈາກນັ້ນກະກິດຈະກຳດຽວກັນກັບວັນທີ 14 ເມສາຄັບ. ໄດ້ຍິນແລ້ວກໍບອກຕໍ່ໆກັນໄປ. ນີ້ຄືທາງເທດສະບານຕຳບົນສີຊຽງໃໝ່ເພິ່ນຈັດງານ. ນອກຈາກນັ້ນຄັບ ນອກຈາກນັ້ນໄປທາງບ້ານໄຮ່ດອນໄພ ບ້ານສັນຕິສຸກ ເຈັດໝູ່ບ້ານນຳກັນ. ກຳມະການເຈັດໝູ່ບ້ານຄັບ ຄະນະກຳມະການຜູ້ຈັດງານທັງເບິດເຈັດໝູ່ບ້ານ. ວັນທີ 14 ມື້ນີ້ຄັບ ຖະໜົນ ບໍ່ແມ່ນຖະໜົນເຂົ້າສານຄັບ ຖະໜົນເຂົ້າສານທາງກຸງເທບ, ຖະໜົນເຂົ້າໂພດທາງໄຊນາດ ເພິ່ນວ່າ. ເຖົ້າແກ່ນິເວດວ່າ ຖະໜົນເຂົ້າໂພດຕ້ອງຢູ່ທາງຈັງຫວັດໄຊນາດ, ຖະໜົນເຂົ້າສານຢູ່ທາງກຸງເທບ, ຖະໜົນເຂົ້າໜຽວຢູ່ທາງຂອນແກ່ນ, ຖະໜົນເຂົ້າເໝົາຢູ່ທາງໂພຕາກ, ຖະໜົນເຂົ້າເໝົາຢູ່ທາງໂພຕາກ ອຳເພີໂພຕາກ ຈັງຫວັດໜອງຄາຍຄັບ. ເພິ່ນເຮັດຖະໜົນເຂົ້າເໝົາ. ຄະນະກຳມະການຜູ້ຈັດງານທັງເບິດເຈັດໝູ່ບ້ານ ເລີ່ມງານມື້ນີ້ ເລີ່ມງານມື້ນີ້ຄັບ. ທາງທ່ານນາຍອຳເພີໂພຕາກ ທ່ານນາຍອຳເພີໂພຕາກຈະເດີນທາງມາເປີດງານຊ່ວງເວລາ 18 ນາລິກາເປັນຕົ້ນໄປຄັບ. ທ່ານນາຍອຳເພີຈິດສະດາ ນາຍຈິດສະດາ ໂພໄຊຄັບ ນາຍອຳເພີໂພຕາກ ຈະເດີນທາງມາເປີດຖະໜົນເຂົ້າເໝົາ ຢູ່ທາງບ້ານໄຮ່ດອນໄພ ບ້ານໄຮ່ດອນໄພ ບ້ານສັນຕິສຸກ ບ້ານມ່ວງ ເຈັດໝູ່ບ້ານນຳກັນຄັບ ເຈັດໝູ່ບ້ານ. ທົ່ງທິວສວຍງາມອະລັງການ ງາມຂະໜາດ ຈະສາດນ້ຳຍາມມື້ຄືນ ຈະຫຼິ້ນນ້ຳຍາມມື້ຄືນຢູ່ຖະໜົນເຂົ້າເໝົາ ກະແຈ້ງມາຈັກໜ່ອຍ. ທາງຜູ້ໃຫຍ່ຄຳຂ້ອງ ແກ່ນທ້າວ ຜູ້ໃຫຍ່ບ້ານໝູ່ 4 ບ້ານດອນໄພ ແຈ້ງດ່ວນກັນເຂົ້າມາ ແຈ້ງຂ່າວກັນມາ ຈັດງານປະເພນີຖະໜົນເຂົ້າເໝົາ ອຳເພີໂພຕາກຄັບ. ຈາກທາງຖະໜົນເຂົ້າເໝົາ ເລີ່ມງານຊ່ວງເວລາປະມານບ່າຍ 2 ເລີ່ມງານນີ້ຄັບ ຖະໜົນເຂົ້າເໝົາ ທາງບ້ານໄຮ່ດອນໄພ ບ່າຍ 2 ຮອດ 6 ທຸ່ມຄັບ ບ່າຍ 2 ຮອດ 6 ທຸ່ມ ຂອງວັນທີ 14 ມື້ນີ້ ມື້ອື່ນ 15 ພ້ອມອີກຕ່າງຫາກ. ແລ້ວກໍຝາກພີ່ນ້ອງໄວ້ຄັບ ຫຼາຍຄົນຖາມກັນມາ ມື້ນີ້ຄລີນິກນາຍແພດຈາມິກອນບໍ່ໄດ້ເປີດຄັບ ຢຸດເທດສະການສົງການ. ມື້ນີ້ບໍ່ໄດ້ເປີດ ພາກເຊົ້າກໍບໍ່ໄດ້ເປີດ ນາຍແພດຈາມິກອນ ຄຸນໝໍດອດໃຈດີບໍ່ໄດ້ເປີດພາກເຊົ້າ ພາກແລງກໍບໍ່ໄດ້ເປີດ. ມື້ອື່ນ ມື້ອື່ນຄັບ ເປີດຕັ້ງແຕ່ເຊົ້າ 8 ໂມງເຄິ່ງຮອດທ່ຽງ ເປີດຕາມປົກກະຕິ. ມື້ອື່ນວັນທີ 15 ເມສາ ຄຸນໝໍດອດເປີດຕາມປົກກະຕິຄັບ 8 ໂມງເຄິ່ງຮອດທ່ຽງ ຍາມມື້ແລງ 5 ໂມງແລງຮອດ 2 ທຸ່ມເຄິ່ງ. ກັບມາທາງວັດບ້ານຈຳປາທອງ ຕຳບົນໜອງປາປາກ ມື້ນີ້ຄັບ ມື້ນີ້ວັນຈັນທີ 14 ເມສາ ຍາມມື້ເຊົ້າດຽວນີ້ກຳລັງຖວາຍພັດຕາຫານເຊົ້າແດ່ພະພິກສຸສົງ ແລ້ວກໍຖວາຍຜ້າປ່າພ້ອມ ຖວາຍກອງຜ້າປ່າ ຕໍ່ຍອດຜ້າປ່າ ປະມານ 9 ໂມງກວ່າໆ ຄັບ ຈະຍົກຊໍຟ້າ ຍົກຊໍຟ້າອຸໂບສົດ ຊໍເອກຊໍໃຫຍ່ ຖືວ່າເປັນເສັດພິທີຊ່ວງງານເທດສະການສົງການ ວັດບ້ານຈຳປາທອງ ເລີ່ມມາຕັ້ງແຕ່ 12 13 14 ທອດຜ້າປ່າມື້ນີ້ ຍົກຊໍຟ້າມື້ນີ້ ຊໍໃຫຍ່ພ້ອມ. ເອົາ ໄປຮ່ວມທຳບຸນພີ່ນ້ອງທາງວັດບ້ານຈຳປາທອງ ບ້ານຈຳປາທອງ ນາໂພ ໜອງປາປາກ ຂຸມຄຳ ດອນກໍ ໂນນສະຫວັນ ໃນເຂດຕຳບົນໜອງປາປາກ ສີຊຽງໃໝ່. ພີ່ນ້ອງຜ່ານໄປຜ່ານມາ ໄປຮ່ວມພິທີຍົກຊໍຟ້າ ຈະໄດ້ບຸນໄດ້ກຸສົນ ມະຫາກຸສົນອັນຍິ່ງໃຫຍ່ ທາງວັດບ້ານຈຳປາທອງ ຫຼືວ່າພີ່ນ້ອງຢາກຮ່ວມທຳບຸນສ້າງ ເທຄອນກຣີດເສີມເຫຼັກ ລອບເມນເຜົາສົບບ້ານດອນຂະໜູນ. ພີ່ນ້ອງບ້ານດອນຂະໜູນກໍໄປຫາຜູ້ໃຫຍ່ສາຍ ຜູ້ໃຫຍ່ສາຍໄດ້ ອບຕ ສາຍໄດ້ຄັບ ໄປບໍລິຈາກໄດ້ກັບ ອບຕ ສາຍ ຫຼືວ່າພີ່ນ້ອງຜ່ານໄປຜ່ານມາ ອານິສົງຂອງສ້າງເມນ ໄດ້ບຸນໄດ້ກຸສົນ ມະຫາກຸສົນອັນຍິ່ງໃຫຍ່ ບໍ່ແມ່ນທຳມະດາເດ້ຄັບ. ພາລູກພາຫຼານໄປເຮັດບຸນຕໍ່ອາຍຸ ນີ້ກ່ຽວກັບການສ້ອມແຊມເມນ ການສ້າງເມນຕ່າງໆ ຄັບ ແຕ່ລະໝູ່ບ້ານ ແຕ່ລະຕຳບົນ ມີຄວາມເຊື່ອວ່າອານິສົງຈະເປັນຄົນກິນດີຢູ່ດີ ມັ່ງມີສີສຸກ ໜ້າທີ່ການງານຈະເລີນກ້າວໜ້າ ປາດຖະໜາສິ່ງໃດໄດ້ທຸກຢ່າງທຸກແນວ ມີບໍລິວານດີ. ຜູ້ໃດມີບັນຫາເປັນຫົວໜ້າງານຄັບ ເປັນຫົວໜ້າງານມີບັນຫາດ້ານບໍລິວານ ຢູ່ໃນສຳນັກງານແບ່ງເປັນກົກເປັນເຫຼົ່າ ໄປເຮັດບຸນ ນີ້ຄັບ ໄປສ້າງເມນ ມີບໍລິວານດີ ຈະໄດ້ຕຸ້ມໂຮມຮັກແພງກັນ ບໍ່ຜິດບໍ່ຖຽງກັບຫົວໜ້າ ພຽບພ້ອມໄປດ້ວຍໂພຄະຊັບ ບໍ່ມີໂລກໄພໄຂ້ເຈັບມາບຽດມາບຽນ ປະສົບໂຊກດີຕະຫຼອດຊີວິດ. ຫຼືວ່າພີ່ນ້ອງໄປບຽດບຽນເອົາທີ່ເອົາທາງຂອງນາຍ ກ ນາຍ ຂ ຈົນຮອດນາຍ ຮ ນ ຮູ້ ທີ່ສາທາລະນະພ້ອມ ໄປແກ້ເວນແກ້ກຳ ໂທດໜັກຈະໄດ້ເປັນໂທດເບົາ ໄປສ້າງເມນນຳກັນຄັບ. ໄປທາງບ້ານດອນຂະໜູນ ຍັງຂາດຢູ່ປະມານ 20,000 ຍັງຂາດຢູ່ 20,000 ນິດໆ ຄັບ ຈະຄົບຍາມໃດ ລູກຄະລາຈະປິດຍອດທັນທີ. ຖ້າພີ່ນ້ອງຜ່ານໄປຜ່ານມາທາງ 96.5 ກໍສາມາດພາລູກພາຫຼານມາສ້າງໄດ້ ມາທ່ຽວປີໃໝ່ໄທຄັບ ມາຈາກຕ່າງຈັງຫວັດຕ່າງອຳເພີມາຕໍ່ອາຍຸ ສ້າງເມນ ເທປູນຄອນກຣີດເສີມເຫຼັກລອບເມນ ບ້ານດອນຂະໜູນ ຈະໄດ້ບຸນໄດ້ກຸສົນ ມະຫາກຸສົນອັນຍິ່ງໃຫຍ່ ກໍເລີຍຖືວ່າໄດ້ບຸນໃຫຍ່ນຳກັນ. ພາລູກພາຫຼານມາຕໍ່ອາຍຸ ພີ່ນ້ອງຢ່າຊະລາໃຈ ຢ່າປະໝາດຊີວິດ ແລະ ຊັບສິນເດີ. ອຸບັດເຫດເພດໄພເກີດຂຶ້ນໄດ້ທຸກວິນາທີ ແມ້ກະທັ່ງຢູ່ຊື່ນອນກໍຍັງໄປຊື່ຄັບ ເອີ້ນວ່າໄຫຼຕາຍນັ້ນແຫຼະຄັບ ອັນຕະລາຍຄັກ. ເອົາ ໄມ່ເຊື່ອຢ່າລົບຫຼູ່ ອານິສົງຂອງການສ້າງເມນຄັບ ປະມານນັ້ນ. ເອົາມາເວົ້າສູ່ກັນຟັງຈັກໜ່ອຍ. ຖ້າພີ່ນ້ອງມີຂ່າວດ່ວນແຈ້ງກັນມາ. ມື້ວານນີ້ຄັບ ມື້ວານພີ່ນ້ອງມາສົງນ້ຳພະ ຫຼວງພໍ່ພະໄສ ຫຼວງພໍ່ອົງຕື້ ພະພຸດທະຮູບທອງຄຳ ປູ່ສີສຸດໂທ ຍ່າສີປະທຸມມາ ທາງດອນປ່າເປື່ອຍ ກໍຫຼາຍຄະນະ ຫຼາຍຄະນະຄັບ. ເຂົ້າໄປດ້ານໃນເຈີນ້ຳອີກຕ່າງຫາກ ນ້ຳຊຸ່ມຊ່ຳເຢັນສະບາຍ ເພິ່ນວ່າ ໄອໝອກໄອນ້ຳພົ່ນຢ່າງມີຄວາມສຸກ ທາງດອນປ່າເປື່ອຍ. ນີ້ຄືດອນປ່າເປື່ອຍວັນນີ້ຄັບ. ແລ້ວກໍມື້ວັນທີ 12 ແມ່ແພ້ວ ແມ່ແພ້ວພ້ອມຄອບຄົວ ພ້ອມລູກພ້ອມຫຼານ ຍົກຄະນະມາທ່ຽວດອນປ່າເປື່ອຍ ທາງບ້ານໜອງປາປາກຄັບ. ແມ່ແພ້ວພ້ອມຄອບຄົວບ້ານໜອງປາປາກ ມາຮ່ວມສ້າງສະພານບຸນຕໍ່ອາຍຸ ທາງດອນປ່າເປື່ອຍ ສ້າງສະພານດອນປ່າເປື່ອຍ ເປັນປັດໄຈ 300 ບາດ. ພໍ່ແມ່ຄູບາອາຈານ ສິ່ງສັກສິດດອນປ່າເປື່ອຍ ເທວະດາຟ້າດິນ ແມ່ນາງທໍລະນີດອນປ່າເປື່ອຍ ຄຸ້ມຄອງປົກປັກຮັກສາ ອາຍຸໝັ້ນຂວັນຍືນຄັບ. ໄປໃສມາໃສຕະຫຼອດປອດໄພທຸກຫຼັກກິໂລແມັດ ປາດຖະໜາສິ່ງໃດໃຫ້ໄດ້ສົມດັ່ງມະໂນນຶກ ຢາກລ່ຳຢາກລວຍ ຂໍໃຫ້ລວຍ ຂໍໃຫ້ລວຍຍິ່ງໆຂຶ້ນໄປ. ແມ່ແພ້ວພ້ອມຄອບຄົວ ບ້ານໜອງປາປາກ 300 ບາດ ອະນຸໂມທະນາສາທຸ. ນີ້ຄືບຸນກຸສົນ ເພາະສະນັ້ນພີ່ນ້ອງມາໄດ້ຄັບ ໄປພາລູກພາຫຼານໄປຫຼິ້ນນ້ຳສົງການ ຢ່າລືມພາລູກພາຫຼານມາ ນີ້ ສົງນ້ຳພະ ຫຼິ້ນນ້ຳສົງການ ຢ່າລືມສົງນ້ຳພະ. ຫາໝ່ອງສົງບໍ່ໄດ້ ແວະດອນປ່າເປື່ອຍບ້ານໝໍ້ຄັບ ພີ່ນ້ອງຈະໄດ້ສົງນ້ຳພະ ຫຼວງພໍ່ພະໄສ ຫຼວງພໍ່ອົງຕື້ ປູ່ສີສຸດໂທ ຍ່າສີປະທຸມມາ ແລະກໍພະພຸດທະຮູບທອງຄຳພ້ອມ ຢູ່ໝ່ອງດຽວກັນ ໄປໝ່ອງດຽວໄດ້ຄົບເບິດທຸກຢ່າງທຸກແນວຄັບ. ອານິສົງໃຫຍ່ ອານິສົງຫຼາຍ ບຸນໃຫຍ່ພ້ອມອີກຕ່າງຫາກ. ໄດ້ຍິນແລ້ວກໍບອກຕໍ່ ບອກຕໍ່ໆກັນໄປກັບກາໂນປອກ ສະບູຊອບຕີ້ ຢາຖ່າຍພະຍາດໄວໂຊນິກສາມກົກ. ຖ້າພີ່ນ້ອງມີຂ່າວດ່ວນແຈ້ງກັນເຂົ້າມາຄັບ. ຂໍອະນຸຍາດແຈ້ງບັດຫາຍຂອງຫຼານນ້ອຍ ເດັກຍິງວະລາວັນ ຈັນທະລາດ. ເດັກຍິງວະລາວັນ ຈັນທະລາດ ເປັນລູກເປັນຫຼານພີ່ນ້ອງ ພຸ້ນທາງອຳເພີເຂມມະລາດ ຈັງຫວັດອຸບົນ ມີມາເຮັດບັດຫາຍຢູ່ທາງບ້ານໝໍ້. ຖ້າຍາດພີ່ນ້ອງໄດ້ຍິນຂ່າວ ໃຫ້ມາຮັບບັດໄດ້ຄັບ ເປັນຂອງເດັກຍິງວະລາວັນ ຈັນທະລາດ. ບັດຈະໄປເບິດປີ 2573. ບັດນີ້ຄັບ ຈະໄປເບິດອາຍຸວັນທີ 19 ເມສາ 2573 ຄັບ. ຖ້າຜູ້ໃດຮູ້ຈັກລູກຫຼານພໍ່ແມ່ຂອງເດັກຍິງວະລາວັນ ຈັນທະລາດ ໃຫ້ມາຮັບໄດ້ ໃຫ້ມາຮັບໄດ້ຄັບ. ຕັ້ງແຕ່ເຊົ້າມື້ນີ້ຢູ່ທາງບ້ານໝໍ້ ຊອຍ 10 96.5 ແລ້ວກໍດ່ວນກັນເຂົ້າມາຄັບ. ຜູ້ໃຫຍ່ສາຍນີ້ບອກວ່າ ພີ່ນ້ອງຈະໄປບໍລິຈາກກັບຜູ້ໃຫຍ່ສາຍກໍໄດ້. ນີ້ຄັບ ຢາກຮ່ວມສ້າງເມນ ເທພື້ນຄອນກຣີດເສີມເຫຼັກລອບເມນບ້ານດອນຂະໜູນ. ຢາກໄປບໍລິຈາກກັບຜູ້ໃຫຍ່ສາຍ ອບຕ ສາຍກໍໄດ້ ຫຼືວ່າແມ່ຄູວັນກໍໄດ້ ຫຼືວ່າໄປບໍລິຈາກກັບແມ່ຄູວັນກໍໄດ້ຄືກັນ. ພີ່ນ້ອງບ້ານດອນຂະໜູນ ບ້ານບາງກອກນ້ອຍ ບ້ານລຸມພິນີ ຮູ້ຈັກດີປານຫຍັງ ແມ່ຄູວັນ ຫຼືວ່າຜູ້ໃຫຍ່ສາຍສອງໝ່ອງ ຫຼືວ່າຜ່ານໄປຜ່ານມາ ມາທາງ 96.5 ກໍໄດ້ຄືກັນ. ພ້ອມຈະນຳລາຍຊື່ມາປະກາດໃຫ້ກັບເທວະດາຟ້າດິນໄດ້ຮັບຊາບ ຜູ້ມີບຸນໄດ້ທຳບຸນກັບທາງບ້ານດອນຂະໜູນຄັບ. ບ້ານດອນຂະໜູນ ພີ່ນ້ອງ ນີ້ຄືຂາດງົບປະມານຢູ່ 20,000 ນິດໆ ຈະຄົບ 30,000 ເພິ່ນຈະ ກຳມະການໝູ່ບ້ານຈະເທລອບ ເທຄອນກຣີດເສີມເຫຼັກລອບເມນ ເພື່ອຈະສະດວກສະບາຍໃນນຳຜູ້ໝົດອາຍຸໄຂຂຶ້ນສະຫວັນຄັບ. ທາງສະດວກ ຫົນທາງສະບາຍ ຈະໄດ້ຂຶ້ນສະຫວັນຢ່າງມີຄວາມສຸກ. ຢ່າລືມໄປບໍລິຈາກໄດ້ ໄດ້ບຸນໄດ້ກຸສົນພ້ອມ ແກ້ເວນແກ້ກຳ ແກ້ເອົາໂຊກເອົາລາບພ້ອມ. ຢ່າລືມບອກຕໍ່ໆກັນໄປຈາກຜູ້ໃຫຍ່ສາຍ ແຈ້ງດ່ວນກັນ ທາງ ອບຕ ສາຍຄັບ. ອບຕ ສາຍ ຕູ້ສາຍ ມື້ວານເພິ່ນກໍມາກວດດອນປ່າເປື່ອຍ ຊ່ອຍມາທຳຄວາມສະອາດດອນປ່າເປື່ອຍ ຊ່ອຍມາກິນເຂົ້າທ່ຽງນຳກັນ ແລ້ວກໍມາທຳບຸນພ້ອມ ເປັນປັດໄຈ 200 ບາດ ຄອບຄົວພໍ່ຕູ້ສາຍ ອບຕ ສາຍ ບ້ານດອນຂະໜູນຄັບ ມາຮ່ວມທຳບຸນສົງນ້ຳພະ ຫຼວງພໍ່ພັນໄສ ຫຼວງພໍ່ອົງເຕີ ພະພຸດທະຮູບທອງຄຳ ແລະກັບປູ່ສີສຸໂທ ຍ່າສີປະທຸມມາ ທາງດອນປ່າເປື່ອຍ ຮ່ວມສ້າງບຸນ ເພີ່ມກອງບຸນໃຫ້ເຈົ້າຂອງອີກ 200 ບາດ. ອະນຸໂມທະນາສາທຸ ໄດ້ບຸນໄດ້ກຸສົນນຳກັນເດີ. ທາງ ອບຕ ສາຍ ໃຫ້ໄດ້ເປັນ ອບຕ ຕະຫຼອດໄປຈົນຄ້ານເປັນພຸ້ນລະ ໃຫ້ໄດ້ເປັນ ອບຕ ຕະຫຼອດໄປຈົນຄ້ານເປັນ ເພິ່ນວ່າ. ນີ້ຄືບຸນກຸສົນຄັບ ຄ້ຳຊູໜູນສົ່ງ. ຂໍອະນຸຍາດເດີນທາງຕໍ່ຄັບ. ຂໍອະນຸຍາດເດີນທາງຕໍ່ໄປສຳຫຼວດຕວດສອບຂ່າວຄາວຕ່າງໆ. ທາງກົມອຸຕຸແຈ້ງດ່ວນເຂົ້າມາຄັບ ສະບັບທີ 9 ຈັງຫວັດ 13 14 ມື້ນີ້ຄັບ 13 14 ພາກອີສານບ້ານເຮົາ ພາກອີສານຄັບ ວ່າຈັ່ງໃດອີສານ ໄຊຍະພູມ ໂຄລາດ ບຸລີຣຳຄັບ 14 ນີ້ບໍ່ມີໜອງຄາຍເດີພີ່ນ້ອງເອີຍ ສະບາຍໃຈໄດ້ ຫຼິ້ນນ້ຳໄດ້ສະດວກສະບາຍ ໄມ່ມີໜອງຄາຍ ບໍ່ມີຟ້າບໍ່ມີຝົນຄັບ. ໜອງຄາຍບ້ານເຮົາມື້ນີ້ 14 ວັນຄອບຄົວ ພາລູກພາຫຼານໄປຫຼິ້ນນ້ຳສາດນ້ຳໄດ້. ຢ່າລືມພາໄປສົງພະ ຫາໝ່ອງໄປບໍ່ໄດ້ກໍມາທາງດອນປ່າເປື່ອຍ ໄດ້ທ່ຽວສະພານບຸນດອນປ່າເປື່ອຍພ້ອມ ມາເບິ່ງງາມສ່ຳໃດ ອະລັງການສ່ຳໃດ. ລູກຫຼານມາຈາກຕ່າງອຳເພີຕ່າງຈັງຫວັດ ເຫັນຕັ້ງແຕ່ໃນຢູທູບ ຢາກເຫັນຂອງແທ້ ມາທາງດອນປ່າເປື່ອຍຄັບ. ແລະກະສຳລັບພີ່ນ້ອງສາດນ້ຳ ອ້າວ ມາແລ້ວຄັບ ມາແລ້ວບາດເນີ້ຍ. ສຳລັບຄົນຫຼິ້ນນ້ຳສາດນ້ຳ ເປັນກົດໝາຍ ເປັນກະຕິກາຄັບ ພີ່ນ້ອງຟັງໄວ້ຈັກໜ່ອຍ ຢ່າມອງຂ້າມເດ້ ຢ່າມອງຂ້າມ. ນາຍ ກ ນາຍ ກ ແມ່ຕູ້ ກ ແມ່ຕູ້ ຂ ຫຍັງກະຢ່າລະ ນາຍ ກ ນາຍ ຂ ນາງສາວ ກ ນາງສາວ ຂ ແຕ່ງໂຕຢ່າງໂກ້ຢ່າງງາມຄັບ ມື້ສົງການ ມື້ສົງການຄັບ ບໍ່ໄດ້ຫຼິ້ນນ້ຳ ບໍ່ໄດ້ຕັ້ງໃຈໄປຫຼິ້ນນ້ຳ ຈະໄປວຽກ ແຕ່ງໂຕຢ່າງໂກ້ ຈະໄປວຽກໄປງານບຸນງານການກຸສົນ ແຕ່ວ່າໜຸ່ມນ້ອຍສາດນ້ຳຢູ່ຂ້າງຖະໜົນ ສາດຈວກປຽກມອດຍອດ. ວ້າຍ ເຈົ້າມາສາດຂ້ອຍເຮັດຫຍັງ? ຂ້ອຍບໍ່ໄດ້ຫຼິ້ນນ້ຳ ຂ້ອຍຊິໄປວຽກ ເຈົ້າກໍເບິ່ງແດ່ແມ້. ຖຽງກັນໄປຖຽງກັນມາຄັບ. ຜູ້ໃດຜິດຜູ້ໃດຖືກ ຜູ້ໃດຜິດຜູ້ໃດຖືກ. ນີ້ຄື 13 ເມສາຄັບ ຕຳຫຼວດສອບສວນກາງເຕືອນ ຕຳຫຼວດສອບສວນກາງນີ້ຄັບ ເຕືອນໃນຊ່ວງເທດສະການມື້ສົງການ ຢ່າຫາເຮັດ ຢ່າຫາເຮັດສາດນ້ຳໃສ່ຄົນບໍ່ຫຼິ້ນນ້ຳ ສ່ຽງຄຸກຖືກປັບ ສ່ຽງຄຸກຖືກປັບພ້ອມ. ຕ້ອງຮູ້ຈັກຄຳວ່າເຄົາລົບສິດຄົນອື່ນ. ແມ່ບໍ່ໄດ້ຫຼິ້ນ ປ້າບໍ່ໄດ້ຫຼິ້ນ ລຸງບໍ່ໄດ້ຫຼິ້ນນ້ຳ ຢ່າມາສາດແມ່ ແມ່ຊິໄປວຽກ ແມ່ຊິໄປງານບຸນ ຢ້ານມັນປຽກ. ຢ່າໄປສາດໂດຍເດັດຂາດຄັບ. ບອກດັງໆ ເວົ້າຄັກໆ ຢ່າໄປສາດໂດຍເດັດຂາດ. ເທດສະການສົງການເປັນຊ່ວງສະເຫຼີມສະຫຼອງ ຫຼິ້ນນ້ຳກັນຢ່າງສະໜຸກສະໜານ, ແຕ່ສິ່ງທີ່ບໍ່ຄວນມອງຂ້າມຄືສິດທິໃນການບໍ່ຫຼິ້ນນ້ຳ. ສິດທິໃນການບໍ່ຫຼິ້ນນ້ຳຂອງຄົນອື່ນ. ຈັ່ງຊັ້ນຫາກມີການລະເມີດສິດທິຂອງຄົນອື່ນ ສາດນ້ຳຈວກ ຈົນເວົ້າຈົນໃຫ້ກັນ ຈົນວ່າໃຫ້ກັນ ເຮັດໃຫ້ໄດ້ຮັບຄວາມເດືອດຮ້ອນ ຜ້າປຽກຈົນໄດ້ກັບຄືນໄປປ່ຽນເສື້ອໃໝ່ ກາງເກງໃໝ່ ຫຼືວ່າມີຊັບສິນໄດ້ຮັບຄວາມເສຍຫາຍ ອາດຈະເຂົ້າຂ່າຍການກະທຳຄວາມຜິດ ອາດຈະເຂົ້າຂ່າຍກະທຳຄວາມຜິດຄັບ. ຕຳຫຼວດສອບສວນກາງບອກ ກໍລະນີສາດນ້ຳໃສ່ຄົນອື່ນ ເຮັດໃຫ້ຄົນອື່ນໄດ້ຮັບຄວາມເດືອດຮ້ອນລຳຄານຄັບ ມີໂທດຈຳຄຸກບໍ່ເກີນ 1 ເດືອນ ຫຼືປັບບໍ່ເກີນ 10,000 ບາດ ຫຼືວ່າທັງຈຳທັງປັບ. ປະມວນກົດໝາຍອາຍາມາດຕາ 397 ວັກ 2 ວ່າຈັ່ງຊັ້ນ. ນັ້ນ ເຫັນບໍ່ບາດເນີ້ຍ? ກໍລະນີສາດນ້ຳໃສ່ຄົນທີ່ບໍ່ຫຼິ້ນນ້ຳ ກໍລະນີສາດນ້ຳໃສ່ຄົນທີ່ບໍ່ໄດ້ມາຫຼິ້ນນ້ຳສົງການນຳໝູ່ ເຮັດໃຫ້ຊັບສິນຂອງຜູ້ອື່ນເສຍຫາຍ ໂທລະສັບມືຖືຫຼົ່ນຕົກແຕກ ກ້ອງຖ່າຍຮູບຖືກນ້ຳ ຫຼືອຸປະກອນອີເລັກໂທຣນິກຖືກນ້ຳ ໄດ້ຮັບຄວາມເສຍຫາຍ ອາດເຂົ້າຂ່າຍເຮັດໃຫ້ເສຍຊັບ ມີໂທດຈຳຄຸກ ຄົນສາດນ້ຳຄັບ ມີໂທດຈຳຄຸກບໍ່ເກີນ 3 ປີ ຫຼືປັບບໍ່ເກີນ 60,000 ບາດ ຫຼືວ່າທັງຈຳທັງປັບ ຕາມປະມວນກົດໝາຍອາຍາມາດຕາ 358 ຄັບ. ເຫັນບໍ່? ຜູ້ໃດມັກສາດນ້ຳໝູ່ ຢ່າສາດ ຢ່າສາດ ຈວກ ໂອ້ຍ ພາສາທີ່ຫຍັງບອກວ່າຢ່າສາດ ຖຽງກັນໄປຖຽງກັນມາຄັບ. ນີ້ຄືກະຕິກາເດີພີ່ນ້ອງເອີຍ ຢ່າມອງຂ້າມຄວາມປອດໄພກໍແລ້ວກັນ. ພໍ່ແມ່ຕ້ອງບອກ ຜູ້ໃຫຍ່ບ້ານຕ້ອງກ່າວ. ຕຳຫຼວດສອບສວນກາງຄັບ CIB ຝາກເຕືອນພີ່ນ້ອງ ຂໍໃຫ້ທຸກຄົນຫຼິ້ນນ້ຳຢ່າງລະມັດລະວັງ ເຄົາລົບສິດຄົນອື່ນ ແລະກໍບໍ່ລ່ວງລະເມີດຄົນອື່ນໂດຍເຈດຕະນາ ຫຼືວ່າປະໝາດ ເພື່ອໃຫ້ເປັນຊ່ວງເວລາແຫ່ງຄວາມສຸກຂອງທຸກຄົນ. ຢ່າໃຫ້ມີການຟ້ອງຮ້ອງ ຢ່າໃຫ້ມີການຈັບກັນ. ຫາກມີການຝ່າຝືນກົດໝາຍ ອາດສົ່ງຜົນໃຫ້ຖືກດຳເນີນຄະດີອາຍາໄດ້. ຢ່າລືມບອກຕໍ່. ຟັງລາຍການເອີ້ນໃຫ້ລຸກ ປຸກໃຫ້ຕື່ນ ເອົາກົດໝາຍມາຝາກ. ນີ້ຄືຕຳຫຼວດສອບສວນກາງແຈ້ງມາ ເຕືອນມາຄັບ. ເພາະສະນັ້ນເພິ່ນບໍ່ໄດ້ມາຫຼິ້ນນ້ຳ ຢ່າໄປສາດນ້ຳເພິ່ນ ໃຫ້ເຂົ້າໃຈຕົງກັນເບິດສູ່ທຸກຄົນ ຢ່າມອງຂ້າມ. ຫຼືວ່າຢາກຈຳຄຸກບໍ່ເກີນ 3 ປີ ຫຼືວ່າຢາກປັບບໍ່ເກີນ 60,000 ບາດບໍ ບັກຫຼ້າຄຳແພງເອີຍ? ເອົາ ບອກກັນເຕືອນກັນດ້ວຍຄວາມເປັນຫ່ວງເດີນີ້ເດີ. ເພິ່ນວ່າຈັ່ງຊັ້ນ ລູກເຂີຍຫຼ້າ ເອົາມາບອກຕໍ່ຄັບ. ຈາກເຫດການນັ້ນມາທາງເຫດການນີ້ຄັບ ເກືອບໂສກນາດຕະກຳເມົາຄັບ ໜຸ່ມເມົາສາຫັດ ເມົາເຫຼົ້າ ເມົາຄັກເມົາແນ່ ເມົາຈົນສາຫັດ ຄິດເບິ່ງເອົາ ເມົາຫົວລານ້ຳ. ນີ້ຄືເມົາເຫຼົ້າຍ້ອນສົງການຄັບ ເຫຼົ້າພາໄປບາດນີ້. ຈາກເມົາເຫຼົ້າ ໂຕຢ່າຂັບລົດ ໂຕຢ່າຂັບລົດ ວ້າຍ ບໍ່ເປັນຫຍັງ ບໍ່ເປັນຫຍັງ ເພິ່ນວ່າ. ຕັ້ງໃຈຂັບລົດປິກອັບຄັບ ເມົາເຫຼົ້າ ເມົາປະເພດສອງຂວດສາມຂວດກິນຜູ້ດຽວນີ້ຄັບ ເມົາຢ່າງໜັກ ໄດ້ກັບກຸນແຈລົດ ຂັບປິກອັບແລ່ນຕຳບ້ານ ບໍ່ແມ່ນແລ່ນຕຳຄົນເດ້ຄັບ ບໍ່ແລ່ນໄປນຳຖະໜົນ ແລ່ນຕຳບ້ານຊື່ໆນີ້ ບ້ານສອງຫຼັງ. ພະຍາຍາມຂັບລົດຕຳເດັກນ້ອຍພ້ອມທີ່ຫຼິ້ນສົງການ ຍ້ອນເມົາເຫຼົ້າ. ໂອ້ຍ ເດັກນ້ອຍແລ່ນໜີ ບ້ານພັງບ້ານເພຄັບ ໝຸ່ນເອເລ ລົດປິກອັບກະໝຸ່ນເອເລ ຄົນຂັບເມົາເຫຼົ້າສາຫັດ ຫາມສົ່ງໂຮງພະຍາບານ ຍ້ອນເຫຼົ້າພາໄປຄັບ. ຫຼານນ້ອຍສອງຄົນແລ່ນໜີທັນ ກະຊັ້ນຖືກຕຳຄັກໆ. ເຫດການນີ້ເກີດຢູ່ໃສ? ບ້ານສອງຫຼັງໝຸ່ນເອເລ ຢູ່ທາງ ໂອ້ ເມື່ອຍ ຄັນວ່າທາງບ້ານເຮົາຄັບ ທາງບ້ານຊຽງ ອຳເພີໜອງຫານ ອຸດອນ ມື້ວານນີ້ ທາງບ້ານຊຽງ ໜອງຫານ ອຸດອນຄັບ. ຄັກບໍ່ລະພີ່ນ້ອງ ບາດເນີ້ຍ ບອກວ່າຢ່າເຮັດ ຢ່າເຮັດ ຢ່າຂັບ ຢ່າຂັບ. ຕຳຫຼວດຕ້ອງຄົ້ນ ຄົ້ນລົດເຈີເຫຼົ້າ ເຈີຢາບ້າ. ແມ່ເຈົ້າຂອງກໍຍັງເດືອດ ບອກໃຫ້ເອົາ ບອກເອົາໃຫ້ໜັກ ບອກເອົາໃຫ້ໜັກ. ແມ່ບອກວ່າ ຈັບໂລດ ຈັບໂລດ ແມ່ບໍ່ໄດ້ເສຍດາຍດອກ ລູກແບບເນີ້ຍ ບອກຍາກເສຍເຫຼືອເກີນ ເພິ່ນວ່າ. ແຖມຍັງຖືກຄຸມປະພຶດຢູ່ພ້ອມ. ຄັກບໍ່ຄັບ? ຍ້ອນເຫຼົ້າພາໄປ ເຮັດໃຫ້ພໍ່ແມ່ເສຍເງິນເສຍທອງອີກຕ່າງຫາກ ບັກຫຼ້າຄຳແພງເອີຍ. ຈາກເຫດການນັ້ນມາທາງເຫດການນີ້ຄັບ ຊ່ວງສົງການມື້ວານນີ້ ສົງການມື້ວານຄັບ ຈັກຜູ້ໃດໄປເຜົາ ໄຟໄໝ້ທົ່ງນາ ໄຟໄໝ້ທົ່ງນາ ອບຕ ຟ້າວແລ່ນໄປດັບ. ໂອ້ຍ ຫຼິ້ນສົງການກໍບໍ່ໄດ້ຫຼິ້ນນຳໝູ່ເນາະ ພະນັກງານຕ້ອງຖ້າດັບໄຟຄັບ. ໄຟໄໝ້ລາມທົ່ງມາຈວດໆ ບຶ້ມບັ້ມ ບຶ້ມບັ້ມ ແຕກຕົບຕັບ ຕົບຕັບມາຢ່າງໜັກ. ຫຼັງຈາກນັ້ນ ແມ່ຕູ້ລາວຢູ່ທົ່ງນາຜູ້ດຽວ ໄຟໄໝ້ແລ່ນມາຫາຖຽງນາຄັບ ຄວັນຫຼາຍ ອອກບໍ່ໄດ້ ຕາຍຄໍລໍ ຄອກຜູ້ຍິງຕາຍ. ພີ່ນ້ອງເຊື່ອວ່າບໍ່ແມ່ນອາຖັນບໍ່? ເພິ່ນຍັງວ່າຢູ່. ໂອ້ຍ ອາຖັນອີ່ຫຍັງ ຍ້ອນເຈົ້າເຜົາຫັ້ນນະ ເຈົ້າເຜົາ ເຈົ້າຖິ້ມກົ້ນກອກຢາ ຕັ້ງໃຈເຜົາບໍ່ ຫຼືວ່າເຜົາແບບບໍ່ໄດ້ຕັ້ງໃຈຄັບ? ບໍ່ຕ້ອງອາຖັນອັນໃດລະ ຍ້ອນເຈົ້າຢາກເຜົາ ເຜົາກອງຂະຫຍະ ເຜົານັ້ນເຜົານີ້ ຮ້ອນໆກໍເຜົາ ຕັດໄມ້ກໍສ່ວນຕັດໄມ້ ໄຟໄໝ້ກໍສ່ວນໄຟໄໝ້ ເພິ່ນວ່າ. ຢ່າໄປເຊື່ອ ນີ້ຄືຄົນມັກເຜົາ ຜົນທ້າຍເອົາບໍ່ຢູ່. ເຫດການນີ້ເກີດທາງຕຳບົນກຸດຄ້າ ອຳເພີທົ່ງຝົນ ຈັງຫວັດອຸດອນຄັບ ມີຄົນຕາຍອີກຕ່າງຫາກ ອາຍຸກໍບໍ່ໜ້ອຍບໍ່ຫຼາຍ 59 ປີ ຕ້ອງຕາຍໃນກອງໄຟ ຍ້ອນໄຟລາມທົ່ງ ໂດຍບໍ່ຮູ້ວ່າລາມມາຈາກໃສ ຈັ່ງຊີ້ກໍມີຄືກັນ. ອ້າວ ທາງທົ່ງຝົນຄັບ ຈາກເຫດການນັ້ນມາທາງເຫດການນີ້ ຈາກເຫດການນັ້ນມາທາງເຫດການນີ້ຄັບ. ອັນນີ້ກໍໄຟໄໝ້ ໄປທ່ຽວສົງການ ອອກຈາກເຮືອນຈາກບ້ານ ປັກຟືນປັກໄຟ ການ້ຳຮ້ອນ ເຕົາກຸງເຕົາແກັສປິດລຽບຮ້ອຍ ຫຼືວ່າບູຊາຮ້ານພະ ຫິ້ງພະ ເອົາພະລົງຫຍັງກະຢ່າ ດັບມອດໃຫ້ລຽບຮ້ອຍ. ໄຟໄໝ້ຊຸມຊົນບ້ານໂປ່ງຄັບ ໄຟລາມໜັກ ວອດເສຍຫາຍ ຍ້າຍຄົນປ່ວຍຕິດຕຽງອອກຈາກບ້ານ ຕັ້ງສູນພັກພິງຂຶ້ນທີ່ສູນກິລາເມືອງຄົນງາມຄັບ ທາງອຳເພີບ້ານໂປ່ງ ຈັງຫວັດລາດບຸລີ. ໂອ້ ໂທ້ໆ ໄໝ້ເບິດຊຸມຊົນຄັບ ບ້ານເກົ່າບ້ານແກ່ ບ້ານໃໝ່ພ້ອມອີກຕ່າງຫາກ ປານເຊື້ອເພີງຄັບ. ນີ້ຄືເຫຼືອແຕ່ເສົາກາກຊາກ ເຫຼືອແຕ່ເສົາກາກຊາກຄັບ ຫຼາຍຫຼັງພ້ອມອີກຕ່າງຫາກ ຍ້ອນຄວາມປະໝາດເລີນເລີ້. ຢ່າຊະລາໃຈ ຢ່າປະໝາດ ຈຸດທູບຈຸດທຽນ ຫິ້ງພະ ຮ້ານພະ ປັກຟືນປັກໄຟ ການ້ຳຮ້ອນ ເຕົາລີດ ກ່ອນຈະລົງໄປຫຼິ້ນນ້ຳ ກ່ອນຈະໄປສາດນ້ຳກັບໝູ່ກັບພວກ ກ່ອນຈະໄປທ່ຽວ ໃຫ້ລະວັງ ເບິ່ງທາງຫຼັງ ບ້ານເຈົ້າຂອງລືມຫຍັງແດ່ ຄິດສາກ່ອນ ຄັນລືມຟ້າວມາຖອດເອົາປັກອອກ ແມ່ນບໍ່ ໄອ້ຊຽງໝອກ ຫຼືວ່າຈັ່ງໃດ? ຈາກເຫດການນັ້ນມາທາງເຫດການນີ້ຄັບ ຈາກເຫດການນັ້ນມາທາງເຫດການນີ້ ນີ້ກໍອີກເຫດການໜຶ່ງ ເອົາມາເວົ້າສູ່ກັນຟັງຈັກໜ່ອຍ. ພາຫຼານນ້ອຍໄປຫຼິ້ນນ້ຳສົງການ ພາຫຼານນ້ອຍໄປຫຼິ້ນນ້ຳສົງການ ຂາປຽກ ເກີບກະປຽກ ເກີບສຸບກະປຽກ ຫຼິ້ນນ້ຳສົງການ. ບາດນີ້ໄປເຈີເກີບສຸບ ພາດຈັ່ງໃດບໍ່ຮູ້ຈັກ ແລ່ນຂຶ້ນມາຂາຄັບ ເຈີລອງເທົ້າ ແລ່ນຂຶ້ນມາສວມຂາ ຊ່ອຍກັນສຸດອອກ ທຸລັກທຸເລ ຫຼານນ້ອຍກໍໄຫ້ ດຶງປານໃດກໍບໍ່ອອກ ຍ້ອນເກີບສຸບ ເມີນຕຸ້ຍລຸຍຂຶ້ນມາຢູ່ໜ້າແຂ້ງຄັບ ຢູ່ໜ້າແຂ້ງຢູ່ຂາ ບໍ່ໄດ້ຢູ່ໝ່ອງໃສ່ເກີບ. ວ່າໄດ້ງັດອອກ ໄດ້ດຶງອອກ ຫຼານນ້ອຍກໍໄຫ້ ເພາະຫຼານນ້ອຍ ບາດນີ້ເຈັບກໍເຈັບ ເດືອດຮ້ອນຮອດທີມງານກູ້ໄພຄັບ. ຈັ່ງຊີ້ກໍມີຄືກັນ. ຈາກເຫດການນັ້ນມາທາງເຫດການນີ້ກັບກາໂນ ປອກ ສະບູ ຊອບຕີ້ ຢາຖ່າຍພະຍາດໄວຊະນິກສາມກົກ ຢາສີຟັນໝໍຈຸລາ ກາແຟ ດອກເຕີເຈ ຄລີນິກ ນາຍແພດຈາມິກອນ ຄຸນໝໍດອນໃຈດີ. ມື້ນີ້ບໍ່ໄດ້ເປີດຄລີນິກ ເຊົ້າກໍບໍ່ໄດ້ເປີດ ແລງກໍບໍ່ໄດ້ເປີດ. ພີ່ນ້ອງທາງວຽງຈັນຢາກໄດ້ຄຳ ຢ່າລືມໄປເອົາຢູ່ຮ້ານຂາຍຄຳ ແມ່ກອງແພງຄຳຜິວ. ພີ່ນ້ອງຄົນສວນຢາງ ຢ່າລືມນາໂນພັດກັບວິກຊັນຄັບ. ອຸບັດເຫດເພດໄພເກີດຂຶ້ນໄດ້ທຸກວິນາທີ ຢ່າມອງຂ້າມດ້ວຍຄວາມເປັນຫ່ວງ. ສາຍດ່ວນ ຄປພ 1186. ງັດລ້າງພໍ່ກັບແມ່ ງັດລ້າງພໍ່ອອກ ແມ່ອອກ ລູກອອກ. ເປັນຫຍັງຄ່ອຍງັດ? ຕິດຄາຊາກ ຕິດຄາຊາກ. ເປັນຫຍັງຄືຕິດຄາຊາກ? ພໍ່ຂັບລົດບໍ່ໄດ້ນອນເບິດຄືນຄັບ. ພໍ່ຂັບລົດຕັ້ງແຕ່ຍາມມື້ແລງ 6 ໂມງແລງ ຈົນຮອດ 6 ໂມງເຊົ້າ ບໍ່ໄດ້ນອນເບິດຄືນ. ຂັບລົດເກັງ ວູບ ວູບຫຼັບ ແລ່ນຕຳຕົ້ນໄມ້ ລົດເກັງໝຸ່ນອໍເຍາະ. ໄດ້ງັດເຈົ້າຂອງອອກ ງັດລູກອອກ ງັດເມຍອອກ. ໂອ້ ຫາມສົ່ງໂຮງພະຍາບານ ລົດເກັງກະໝຸ່ນໃສ່ຊ່ວງສົງການພໍດີ. ເປັນຫຍັງລາວຄືບໍ່ໄດ້ນອນຄັບ? ຄົນຂັບລົດເປັນຫຍັງຄືບໍ່ໄດ້ນອນເບິດຄືນ? ຍ້ອນພານັກມວຍໄປຕ່ອຍຕ່າງຈັງຫວັດຊ່ວງສົງການ. ພານັກມວຍໃນຄ້າຍໄປຕ່ອຍຊ່ວງງານສົງການຄັບ. ຕັ້ງແຕ່ເວັນຄັບ ພາໄປຕັ້ງແຕ່ພີ້ລະ ຫົວຄ່ຳພີ້ລະ ຈົນຊອດແຈ້ງ. ມວຍສ່ວນຊິໄດ້ຕ່ອຍ ເພາະວ່າເວທີນີ້ຕ່ອຍຊອດແຈ້ງ ຕ່ອຍຢູ່ເບິດມື້ເບິດຄືນ ເຈົ້າຂອງກໍບໍ່ໄດ້ນອນໃນຖານະຫົວໜ້າຄ້າຍ ເຜີຫຼັບເກືອບຕາຍຍົກຄົວຄັບ ຕ້ອງຫາມສົ່ງໂຮງພະຍາບານ ລົດເກັງກໍເສຍ. ໂອ້ ພານັກມວຍໄປຕ່ອຍເທື່ອນີ້ ມັນຄືຂາດທຶນຄັກແທ້ເນາະ ບາດນີ້ເນາະ ມັນຄືຂາດທຶນຄັກ. ເຫດການນີ້ເກີດທາງຈັງຫວັດນະຄອນສີທຳມະລາດ ຍ້ອນຫົວໜ້າຄ້າຍບໍ່ໄດ້ນອນ. ເອົາ ລະມັດລະວັງແດ່ເດີ ເສຍດວງຕາກຳລັງຈະເລີນ ເສຍດວງຕາຫົວໜ້າຄ້າຍບ້ານດອນກໍກຳລັງຈະເລີນ ຢ່າມອງຂ້າມຄວາມປອດໄພກໍແລ້ວກັນ. ໃຄຢູ່ລາວຫຼິ້ນໂທລະສັບບໍ່ເປັນຄັບ. ຈາກເຫດການນັ້ນມາທາງເຫດການນີ້ຄັບ. ນີ້ກໍໄຟໄໝ້ ລະທຶກຮັບສົງການ ໄຟໄໝ້ຊຸມຊົນໂລງທູບ ເຮັດໂຮງງານທູບກາງເມືອງບ້ານໂປ່ງ ວອດໄປ 20 ຫ້ອງ 20 ຫ້ອງລຽບຮ້ອຍເບິດ. ອັນນີ້ກໍໄຟໄໝ້ຊ່ວງເທດສະການສົງການ ບ້ານເຮົາຢ່າຊະລາໃຈ ຢ່າປະໝາດ. ເທດສະບານ ອບຕ ລົດ ນ້ຳ ຕ້ອງເຕັມຕະຫຼອດ ຫັນໜ້າອອກ ພະນັກງານຢ່າຟ້າວ ມໍສະລະເອົາ ຕ້ອງເຂົ້າເວນເຂົ້າຍາມ ພ້ອມທີ່ຈະເດີນທາງໄປດັບໄຟຄັບ. ຢ່າມອງຂ້າມ ວ່າຈັ່ງໃດ ຊຽງຂອດ ຫຼວງພະບາດ ລາຍງານກັນເຂົ້າມາຈັກໜ່ອຍ ທາງບ້ານພະບາດພ້ອມບໍ່ ລົດດັບເພີງ ຊ່ວງສົງການ ຢ້ານຫາຄົນຂັບບໍ່ໄດ້ ຢ້ານຫາພະນັກງານເປີດນ້ຳບໍ່ມີຄັບ. ຕ້ອງພ້ອມສະເໝີ ຕ້ອງພ້ອມສະເໝີທຸກເທດສະການ. ຈາກເຫດການນັ້ນມາທາງເຫດການນີ້ ຄວາມຕາຍແຂນຄໍທຸກບາດຍ່າງ ນີ້ລະຄັບ ໄປງົມຫອຍ ມຸດນ້ຳງົມຫອຍ ເອົາມືໄປຈົກໂກນໄມ້ຄັບ ມຸດນ້ຳງົມຫອຍ ງົມໄປງົມມາ ງົມມາງົມໄປ ມັນປາຢູ່ໃນໂກນໄມ້ ເອົາມືຈົກໂກນໄມ້ ມຸດນ້ຳຈົກໂກນໄມ້ ຂອນໄມ້ຢູ່ໃນນ້ຳ ວ່າຈະຈົກເອົາປາດຸກ ປາຄໍ່ ປາເຂັງ ປາກົດວ່າຖອດມືອອກບໍ່ໄດ້ ຖອດມືອອກຈາກໂກນໄມ້ຢູ່ໃນນ້ຳບໍ່ໄດ້ ເຈົ້າຂອງມັນຂຶ້ນຫາຍໃຈບໍ່ໄດ້ ບາດນີ້ມືຕິດ ໃຈຂາດຕາຍຄໍຫຼໍ. ພີ່ນ້ອງເອີຍ ຄວາມຕາຍແຂນຄໍທຸກບາດຍ່າງ ຊິແມ່ນຊວຍຄັກເນາະນີ້ເນາະ. ໝູ່ຫາ ເອົາ ລາວໄປໃສ ລາວກໍບໍ່ໂຜ່ຂຶ້ນມາຈັກເທື່ອ ໄປງົມຫອຍນຳກັນ ລາວກໍບໍ່ໂຜ່ນ້ຳຂຶ້ນມາຈັກເທື່ອ ລາວມຸດໝ່ອງຫັ້ນລະ ຍ່າງໄປມຸດນ້ຳເບິ່ງບໍ່ດູ ວ່າຊັ້ນວ່າ ໄປມຸດນ້ຳໄປເບິ່ງຫຍັງ ມືລາວຈົກໂກນໄມ້ ຂອນໄມ້ຢູ່ໃນນ້ຳ ມຸດປອດລົງໄປ ໄຟຈອດຈອດ ມຸດນ້ຳຈົກໂກນໄມ້ຄັບ ຖອດມືອອກບໍ່ໄດ້ ຖອດແຂນອອກບໍ່ໄດ້ ຈົກໂກນໄມ້ຄາຄັບ. ເຮີ ເປັນຫຍັງມາເປັນຈັ່ງຊັ້ນບາດນີ້ ຖອດແຂນອອກບໍ່ໄດ້ກໍຕາຍເລີຍເນາະ ຫາຍໃຈບໍ່ອອກ ນ້ຳຖ້ວມດັງຄັບ ລຽບຮ້ອຍ. ເຫັນບໍ່ຄັບ ຄວາມຕາຍແຂນຄໍທຸກບາດຍ່າງ ບາດຊິຕາຍ ເຫັນກັນບຶດດຽວ ຕາຍແລ້ວ ຍ້ອນໄປງົມຫອຍ ເຫັນປາຢູ່ໃນໂກນໄມ້ ມຸດນ້ຳພໍ້ ຈັ່ງໃດປາຢູ່ໃນໂກນກໍເລີຍຈົກໄປເບິ່ງ ຈົກໄປເບິ່ງ ເອົາມືຈົກໄປເບິ່ງ ບັດຄາມືບາດນີ້ ໂອ້ຍ ພີ່ນ້ອງເອີຍ ນ້ຳຖ້ວມດັງ ຫ່າງຈາກພື້ນນ້ຳປະມານເກືອບ 2 ເມັດຄັບ ໃຈຂາດກ່ອນ ລຽບຮ້ອຍຄັບ ເປັນຂ່າວ ເປັນຂ່າວ ເປັນອຸທາຫອນສອນໃຈ ໄປມຸດນ້ຳ ໄປຕຶກແຫ ພໍ້ໂກນໄມ້ຢູ່ໃນນ້ຳ ຢ່າໄປຈົກເດີ ຢ່າໄປຈົກ ຢ່າເປັນຄົນມັກຈົກປານນັ້ນຄັບ. ຈາກເຫດການນັ້ນມາທາງເຫດການນີ້ ຫຼິ້ນນ້ຳສົງການມື້ວານມື້ແລກ ມື້ແລກຫຼິ້ນສາດນ້ຳສົງການ ລູກເຄີຍລະເອີ່ຍແລ້ວ ຂອງແທ້ບາດນີ້ ເອີ່ຍເວົ້າ ເວົ້າຍັງບໍ່ທັນພໍຄວາມ ເຈີຂອງແທ້ຄັບ ເຫດການເກີດເລັວຄັກ ເຫດການເກີດເລັວຄັກ ປັດຈຸບັນທັນດ່ວນ ຫຼິ້ນສາດນ້ຳ ນັ່ງທ້າຍລົດກະບະ ຖັງໃຫຍ່ຖັງແດງ ສາດນ້ຳຈວກທັງຊ້າຍທັງຂວາ ມ່ວນກຸບ ປາກົດວ່າຈັງຫວະຄົນຂັບລົດເບກ ເພາະວ່ານັ່ງທ້າຍກະບະເດ້ຄັບ ຄົນສາດນ້ຳ ບອກນັ່ງຂ້າງລ່າງກໍບໍ່ຟັງຄັບ ບອກມານັ່ງກາງກໍບໍ່ນັ່ງ ນັ່ງທ້າຍກະບະ ຂ້ອຍບໍ່ເປັນຫຍັງດອກ ຂ້ອຍບໍ່ເປັນຫຍັງດອກ. ຄົນຂັບລົດແລ່ນໄປແລ່ນໄປ ບາດນີ້ຄົນຕັດໜ້າລົດ ຟ້ອນ ຮ້ອງເພງ ຕຸດສົງການໄປພ້ອມ ຄົນຂັບລົດຈັງຫວະເບກ ເບກແບບກະທັນຫັນ ຄົນນັ່ງທ້າຍລົດສາດນ້ຳ ກົ້ນຫຼຸດຈາກທ້າຍລົດ ຫົວສັກກະທຽມກິນລົງທ້າຍລົດແບບເລັວຂະໜາດ ວິນາທີຕໍ່ວິນາທີ ນັ່ງທ້າຍກະບະຫຼິ້ນນ້ຳສົງການ ຢູ່ດີໆຕົກລົງໄປ ຫົວນອກພື້ນ ຫົວກະແທກພື້ນ ຫາມສົ່ງໂຮງພະຍາບານຄັບ. ຈັກຊິຕາຍຊິຍັງພີ່ນ້ອງເອີຍ ບາດເນີ້ຍ ເຫັນບໍ່? ເປັນຈັ່ງຊັ້ນເດ້. ຢ່າມອງຂ້າມປະເພດນັ່ງທ້າຍລົດກະບະ ຈັງຫວະຄົນຂັບເບກ ເບກບໍ່ບອກຄົນນັ່ງທ້າຍເດ້ຄັບ ເບກບໍ່ໄດ້ບອກ ເບກບໍ່ໄດ້ຕັ້ງໃຈນີ້ລະ ກໍບໍ່ນຶກບໍ່ຝັນວ່າຈະຫຼົ່ນຕູບລົງໄປ ຫົວນັອກກັບພື້ນຖະໜົນ ຫາມສົ່ງໂລງພະຍາບານ ເປັນຂ່າວຄັບ. ນີ້ຄືອຸບັດເຫດເພດໄພເກີດຂຶ້ນໄດ້ທຸກສ້ຽວວິນາທີ. ຂໍສະແດງຄວາມດີໃຈກັບພະຍາບານ ເຈົ້າໜ້າທີ່ ກໍລະນີຖືກສັ່ງໃຫ້ເຂົ້າເວນຊ່ວງບ່າຍ ຊ່ວງເດິກ ບ່າຍເດິກ ຫຼັງນາຍແພດໂອພາດ ປະຫຼັດກະຊວງສາທາລະນະສຸກ ລົງນາມລຽບຮ້ອຍ ໄດ້ຄ່າເຂົ້າເວນເຂົ້າຍາມພ້ອມ ຄ່າລ່ວງເວລາພ້ອມຊັ້ນເດ້ ຫຼາຍຮ້ອຍບາດພໍສົມຄວນ. ຂໍສະແດງຄວາມດີໃຈນຳຄັບ ພະຍາບານວິຊາຊີບ ຫຼືວ່າຜູ້ຊ່ອຍພະຍາບານ ນີ້ເຈົ້າໜ້າທີ່ຂັບລົດ ໄດ້ ນີ້ໄດ້ຄັບ 300 ຄົນລະ 360 ບາດ 270 ບາດ 255 ບາດ ຕາມຕຳແໜ່ງ. ຜູ້ຊ່ອຍພະຍາບານຄົນລະ 255 ບາດ ແລ້ວກະສຳລັບພະຍາບານຄັບ ພະຍາບານ ນັກລັງສີການແພດ ນັກເທັກນິກການແພດ ນັກປະຕິບັດການສຸກເສີນການແພດ ພະຍາບານວິຊາຊີບ ແລະກະນັກວິຊາການສາທາລະນະສຸກ ເວດຈິດສຸກເສີນ ຄົນລະ 360 ບາດ. ນອກຈາກນັ້ນ ພະນັກງານກູ້ຊີບ ພະນັກງານຂັບລົດ ພະນັກງານບໍລິການ ພະນັກງານເປ ພະນັກງານເປ ພະນັກງານບໍລິການ ພະນັກງານຂັບລົດ ພະນັກງານກູ້ຊີບ ພະນັກງານຊ່ອຍເຫຼືອແພດ ແລະ ພະຍາບານ ພະນັກງານຊ່ອຍການພະຍາບານ ພະນັກງານຊ່ອຍເຫຼືອຄົນໄຂ້ ເຂົ້າເວນເຂົ້າຍາມໄດ້ຄົນລະ 120 ບາດ. ນີ້ຄືອອກມາລຽບຮ້ອຍຄັບ. ຂໍສະແດງຄວາມດີໃຈນຳ ໄດ້ບວກຄ່າເງິນດອກເງິນເດືອນໄປອີກ. ເອົາ ນີ້ຄືກ່ຽວກັບເຂົ້າເວນເຂົ້າຍາມ ລ່ວງເວລາທຳງານເພື່ອພີ່ນ້ອງບ້ານເຮົາຄັບ ໃນການເຂົ້າເວນເຂົ້າຍາມຢູ່ໂລງພະຍາບານ ຢູ່ໂລງພະຍາບານຊຸມຊົນ ໂລງພະຍາບານໃຫຍ່. ນີ້ຄືກ່ຽວກັບ ເອີ້ນວ່າປັດໄຈຄ່າລ່ວງເວລາຄັບ ປັດໄຈຄ່າລ່ວງເວລາ. ໂດຍຫຼັກເກນວິທີການ ພີ່ນ້ອງເພິ່ນຮູ້ຈັກປານຫຍັງຫັ້ນລະ ເອົາມາເວົ້າສູ່ພີ່ນ້ອງຟັງຈັກໜ່ອຍ. ປັບຄ່າຕອບແທນ ປັບຄ່າຕອບແທນພະຍາບານເຈົ້າໜ້າທີ່ ກໍລະນີຖືກສັ່ງໃຫ້ເຂົ້າເວນຊ່ວງບ່າຍເດິກ ຫຼັງນາຍແພດໂອພາດ ປະຫຼັດກະຊວງສາທາລະນະສຸກ ລົງນາມລຽບຮ້ອຍຄັບ. ຂໍສະແດງຄວາມດີໃຈໄວ້ລ່ວງໜ້າ. ນີ້ຄືກ່ຽວກັບການເຂົ້າເວນເຂົ້າຍາມ. ພະຍາກອນອາກາດວ່າຈັ່ງໃດຄັບມື້ນີ້? ພະຍາກອນອາກາດມີຝົນບໍ່ບ້ານເຮົາ? ມີຝົນບໍ່ບ້ານເຮົາ? ພາກອີສານມີຝົນຟ້າຄະນອງຮ້ອຍລະ 10 ຂອງພື້ນທີ່ ກັບມີລົມກັນໂຊກແຮງບາງໝ່ອງ. ສ່ວນມາກໂຄລາດ, ບຸລີລັມ, ສຸລິນ, ສີເກດ, ເມືອງອຸບົນ, ໜອງຄາຍບໍ່ມີນຳໝູ່, ທ່ຽວສົງການໄດ້ສະບາຍ. ອຸນຫະພູມຕ່ຳສຸດ 20 ເຖິງ 24 ອົງສາ, ສູງສຸດ 32 ເຖິງ 35 ອົງສາ. ລົມຕາເວັນອອກຄວາມເລັວ 15 ເຖິງ 30 ກິໂລເມັດຕໍ່ຊົ່ວໂມງຄັບ. ຂອງດີມີໜ້ອຍຄັບ, ຂອງດີມີໜ້ອຍ. ຝາກພີ່ນ້ອງໄວ້ ຝາກພີ່ນ້ອງໄວ້ ຂອງດີມີໜ້ອຍຄັບ. ຢາສະໝຸນໄພໃກ້ໂຕ, ຢາສະໝຸນໄພໃກ້ບ້ານ, ຢ່າມອງຂ້າມກັນແລ້ວກັນ. ຂອງດີມີໜ້ອຍເດີພີ່ນ້ອງເອີຍ. ນັ້ນຄືກ່ຽວກັບຂອງດີມີໜ້ອຍຄັບ. ຫຼາຍຄົນ ໃບບົວບົກ ປະໂຫຍດເລີຄ່າເພື່ອຄວາມງາມ ແລະ ສຸຂະພາບ, ນັ້ນຄືຜັກນອກ ໃບບົວບົກ. ຝາກພີ່ນ້ອງໄວ້ເບິດທຸກຜູ້ທຸກຄົນ. ນອກຈາກນັ້ນ ຢາໜວດແມວ, ຫຼາຍຄົນບ້ານແຕ່ລະຄົນມີຄັບ, ຢາໜວດແມວກໍມີປະໂຫຍດ. ຜູ້ທີ່ເປັນໂລກຫົວໃຈ ໄຕ ຫ້າມຮັບປະທານຢາໜວດແມວ. ເພາະສະນັ້ນມີປະໂຫຍດ ມີຄຸນຄ່າທາງດ້ານຢາສະໝຸນໄພໃກ້ໂຕ, ຢາສະໝຸນໄພໃກ້ບ້ານ. ແຕ່ລະຢາສະໝຸນໄພທາງດອນປ່າເປື່ອຍກໍມີຫຼາຍຮ້ອຍຢ່າງ ຫຼາຍຮ້ອຍຊະນິດ. ພີ່ນ້ອງມາສຶກສາໄດ້ສຳລັບໝໍຢາສະໝຸນໄພ. ລ່ຳລວຍໂຊກໝານ, ຢ່າເຈັບຢ່າຈົນ, ໄປຫຼິ້ນນ້ຳສາດນ້ຳແຕ່ລະໝ່ອງແຕ່ລະບ່ອນ, ລະມັດລະວັງຢ້ານຜິດກົດໝາຍ, ແລະກະເດີນທາງໄປຫັ້ນມານີ້ຕະຫຼອດປອດໄພທຸກຫຼັກກິໂລເມັດ ດ້ວຍຄວາມປາດຖະໜາດີກັບລາຍການເອີ້ນໃຫ້ລຸກ ປຸກໃຫ້ຕື່ນ ທາງ 96.5. ສະຫວັດດີຄັບ. ສ້າງບຸນສິນກິນທານ ເອົາພະລົງຂັນສົງນ້ຳ ສາວງາມໆ ໄປວັດວາແດ່ເດີຫຼ້າ ສຽງຍາຄູຍາສາ ຕີກອງໂຮມ ໄດ້ຍິນບໍ່?